ܒܢܝ̈ ܐܘܡܬܝ ܚܒܝܒ̈ܐ، ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܫܠܡܝ ܘܚܘܒܝ ܘܐܝܩܪܝ ܩܒܠܘܢ ܟܠ ܕܘܟܬܐ ܕܗܘܝܬܘܢ ܓܘ ܕܐܝܐ ܡܬܥܡܪܢܝܬܐ. ܐܕܝܘܡ ܡܢܕܪܫ ܬܦܩܚ ܥܡܘܟܘܢ، ܘܐܕܝܘܡ 21 ܒܢܝܣܢ ܦܝܫܐ ܝܠܗ ܪܫܝܡܐ ܐܝܟ ܝܘܡܐ ܕܠܫܢܐ ܐܬܘܪܝܐ. ܘܐܚܢܢ ܫܩܠܘܚ ܠܐܝܐ ܐܦܬܐ، ܟܕ ܦܝܫܠܗ ܚܕ ܟܬܒܐ ܛܒܝܥܐ ܘܦܪܝܣܐ ܓܘ ܕܐܢܝ ܝܘܡܢ̈ܐ ܓܘ ܡܕܝܢܬܐ ܕܣܝܕܢܝ ܓܘ ܐܘܣܬܪܠܝܐ، ܘܒܫܩܠܘܚ ܠܐܝܐ ܐܦܬܐ ܩܕ ܥܒܕܚ ܐܝܐ ܡܬܩܒܠܢܘܬܐ، ܝܢ ܐܝܐ ܬܦܩܬܐ ܥܡ ܟܬܒܐ ܘܡܗܕܪܢܐ ܕܟܬܒܐ ܕܐܗܐ ܟܬܒܐ. ܗܕܝܐ ܒܬ ܐܡܪܚ ܫܡܐ ܕܟܬܒܐ ܘܟܬܒܐ ܘܡܗܕܪܢܐ ܡܕܟܢܐ ܒܝܘܟܘܢ. ܒܣ ܡܢ ܩܕܡ ܐܙܠܚ ܠܩܕܡܐ ܓܘ ܚܘܪܙܢ، ܡܢ ܦܣܣܐ ܕܐܪ̈ܚܐ ܕܐܕܝܘܡ ܘܡܢ ܦܣܣܐ ܕܝܘܟܘܢ ܒܥܝܢ ܡܕܥܚ ܚܕܟܡܐ، ܐܡܪܚ ܚܕܟܡܐ ܚܒܪ̈ܢܐ ܒܘܬ ܓܕܫܐ ܕܩܘܡ ܠܗ ܓܘ ܥܕܬܐ ܓܘ ܣܝܕܢܝ، ܟܕ ܡܪܝ ܡܐܪܝ ܘܚܕܟܡܐ ܦܪ̈ܨܘܦܐ ܦܝܫܠܗܘܢ ܨܠܝܦܐ ܒܣܟܝܢ̈ܐ ܕܚܕ ܪܗܝܒܝܐ. ܐܚܢܢ ܝܗܠܐ ܕܕܦܐ ܕܗܓܝܢܐ ܐܬܘܪܝܐ ܟܠܝܐ ܝܘܚ ܕܪܩܘܒܠ ܕܗܕܟܐ ܫܘܠܢ̈ܐ ܕܪܗܝܒܝܐ، ܘܐܚܢܢ ܐܡܝܢܐܝܬ ܥܡ ܚܐܪܘܬܐ ܕܬܘܕܝܬܐ، ܚܐܪܘܬܐ ܕܒܪܢܫܐ، ܚܐܪܘܬܐ ܕܗܡܙܡܬܐ ܘܚܐܪܘܬܐ ܕܪܥܝܢܐ. ܘܗܪ ܗܕܟ ܓܘ ܕܗܝ ܥܕܢܐ ܒܛܠܒܐ ܝܘܚ ܚܘܠܡܢܐ ܛܒܐ ܘܐܘܒܕܢܐ ܩܘܪܒܐ ܩܐ ܡܪܝ ܡܐܪܝ ܘܩܐ ܟܠܝܗܝ ܕܐܢܝ ܦܪ̈ܨܘܦܐ ܕܦܝܫܢܐ ܡܚܝܐ ܒܣܟܝܢܬܐ ܝܢ ܨܠܝܦܐ ܒܣܟܝܢܬܐ ܓܘ ܕܐܗܐ ܥܘܡܪܐ. ܘܗܪ ܗܕܟ ܒܛܠܒܐ ܝܘܚ ܡܢ ܪ̈ܫܢܐ ܘܥܠܢ̈ܐ ܕܥܕܬܬܢ ܘܓܒܢ ܩܕ ܡܚܙܝ ܚܘܝܕܐ ܩܕ ܩܒܠܝ ܚܕܕܐ، ܠܐ ܗܪ ܓܘ ܕܗܝ ܥܕܢܐ ܩܪܝܛܝܩܝܬܐ ܚܕܝܐ، ܐܡܝܢܐܝܬ ܣܒܒ ܐܚܢܢ ܚܕܐ ܐܘܡܬܐ ܡܚܝܠܬܐ ܝܘܚ ܘܘܠܐ ܕܚܝܕܚ ܩܕ ܡܨܚ ܕܐܙܠܚ ܠܩܕܡܐ ܘܚܝܚ ܓܘ ܕܐܝܐ ܕܘܢܝܐ. ܐܢܝ ܝܗܘܐ ܚܕܟܡܐ ܚܒܪ̈ܢܐ ܕܣܢܝܩܬܐ ܗܘܐ ܕܡܕܟܚ ܗܘܐ ܠܗ ܩܐܠܘܟܘܢ. ܗܕܝܐ ܒܬ ܕܥܪܚ ܠܚܘܪܙܐ ܕܝܢ. ܚܒܝܒܝ، ܡܢ ܩܕܡ ܟܡܐ ܝܘܡܢ̈ܐ ܓܘ ܡܕܝܢܬܐ ܕܣܝܕܢܝ ܦܪܝܣ ܠܗ ܚܕ ܟܬܒܐ ܒܫܡܐ ܕ1001 ܒܢܕ̈ܐ ܕܪ̈ܘܐ. ܝܢ 1000 ܒܢܕ̈ܐ ܕܪ̈ܘܐ ܘܚܕ ܒܢܕܐ ܕܝܗ ܒܬ ܠܐ ܝܠܗ ܡܛܝܐ ܠܐܝܕܝ ܟܬܒܐ، ܒܬ ܛܠܒܢ ܡܢ ܟܬܒܐ ܕܝܗܒܠ ܐܝܐ ܡܢܗܪܬܐ. ܘܝܗܘܐ ܡܢ ܩܕܡ ܚܕܟܡܐ ܝܘܡܢ̈ܐ ܒܣܝܡܐ ܪܒܐ ܐܣܝܐ ܣܡܝܪ. ܡܢ ܩܕܡ ܚܕܟܡܐ ܝܘܡܢ̈ܐ ܝܗܘܐ ܟܦܫܬܐ ܬܡܐ ܘܝܗܘܐ ܓܪܫܬܐ ܕܪܥܢܐ ܕܐܗܐ ܟܬܒܐ، ܟܕ ܟܬܒܐ ܡܥܕܪܢܐ ܕܐܗܐ ܟܬܒܐ ܟܦܝܫܐ ܬܡܐ. ܟܬܒܐ ܕܐܗܐ ܟܬܒܐ ܝܠܗ ܐܣܝܐ ܘܪܒܢܐ ܣܡܝܪ ܓܘܢܐ. ܡܝܩܪܐ ܣܡܝܪ ܝܠܗ ܐܣܝܐ ܕܥܨܘܒܘܬܐ ܝܢ surgery doctor ܓܘ ܟܠܝܦܘܪܢܝܐ، ܓܘ ܕܐܗܐ ܡܢ ܒܝܬ ܟܪܝܗ̈ܐ ܕܟܠܝܦܘܪܢܝܐ، ܘܗܪ ܒܐܝ ܥܕܢܐ ܝܠܗ ܪܒܢܐ ܝܢ professor ܓܘ ܚܕܐ ܡܢ ܒܝܬ ܨܘܒ̈ܐ ܕܟܠܝܦܘܪܢܝܐ. ܘܡܥܕܪܢܐ ܕܟܬܒܢ ܝܩܝܪܐ ܝܠܗ ܡܝܩܪܐ ܫܡܫܐ ܣܡܝ ܗܘܪܡܙ، ܚܝܢܐ ܕܡܕܝܢܬܐ ܕܣܝܕܢܝ، ܘܫܡܫܐ ܪܒܐ ܟܫܝܪܐ ܝܠܗ ܓܘ ܚܩܠܐ ܕܠܫܢܐ ܐܬܘܪܝܐ، ܟܕ ܟܬܒ ܝܠܗ، ܟܬܒ، ܐܦ ܟܬܒ ܡܘܫܚܬܐ، ܘܪܒܐ ܡܕܡܪܝ ܟܫܝܪܐ ܝܠܗ، ܘܠܐܟܐ ܦܠܝܚܐ ܝܠܗ ܚܕ ܕܘܪܐ ܓܘܪܐ ܩܐ ܥܕܪܬܐ ܝܢ ܗܝܪܬܐ ܕܐܣܝܐ ܣܡܝܪ ܩܐ ܡܝܬܝܬܐ ܕܐܗܐ ܟܬܒܐ ܠܐܝܬܘܬܐ. ܐܚܢܢ ܐܝܟ ܥܝܕܐ ܟܐ ܛܠܒܚ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܐ، ܐܝܡܢ ܕܡܫܪܚ ܠܗ ܚܘܪܙܢ، ܘܐܣܝܐ ܣܡܝܪ ܗܘܝܐ ܝܠܗ ܥܡܢ ܓܘ ܚܘܪܙܐ ܦܪܝܫܐ، ܘܗܘܡܙܡܘܚ ܒܘܬ ܐܣܝܘܬܐ ܘܦܪܝܫܐܝܬ ܒܥܕܢܐ ܕܟܘܪܗܢܐ ܕܟܘܪܘܢܐ. ܒܣ ܡܢܕܪܫ ܒܛܠܒܐ ܝܘܢ ܩܕܡܬܐ ܡܢ ܐܣܝܐ ܣܡܝܪ ܕܝܗܒܝܬܘܢ ܚܕܐ ܡܕܥܢܘܬܐ ܩܕܝܡܬܐ ܒܘܬ ܓܢܘܟܘܢ، ܘܡܢ ܒܬܪ ܕܐܗܐ ܗܕܟ ܒܬ ܛܠܒܢ ܡܢ ܫܡܫܐ ܣܡܝ. ܦܩܕܘܢ ܐܣܝܐ ܝܩܝܪܐ. ܫܠܡܐ ܥܠܘܟܘܢ ܟܠܘܟܘܢ، ܟܠ ܕܘܟܐ ܕܗܘܝܬܘܢ ܓܘ ܕܐܝܐ ܒܪܝܬܐ. ܐܝܬܠܢ ܩܘܒܠܛܝܒܘܬܐ ܐܢܐ ܦܪܨܘܦܐܝܬ ܩܕ ܗܘܝܢ ܐܪܚܘܟܘܢ ܓܘ ܕܐܗܐ ܡܫܬܘܬܐ. ܐܢܐ ܝܘܢ ܒܪܝܐ ܕܡܕܝܢܬܐ ܕܐܒܘ غريب، ܐܝ ܕܝܠܗ ܠܡܥܪܒܐ ܕܒܓܕܕ، ܒܫܢܬܐ ܕ1958. ܩܪܝܢܝ ܒܫܘܪܝܐ ܗܘܐ ܬܡܐ ܗܠ ܡܛܐ ܠܝ ܠܕܪܓܐ ܟܠܢܝܬܐ ܕܐܣܝܘܬܐ ܓܘ ܒܓܕܕ. ܡܢ ܒܬܪ ܐܫܬܐ ܫܢ̈ܐ ܦܪܩ ܗܘܐ ܠܝ ܘܫܩܠ ܠܝ ܝܥܢܝ ܕܪܓܐ ܕܕܟܬܘܪܘܬܐ. ܒܬܪ ܗܕܟ ܦܝܫܢ ܓܪܝܫܐ ܓܘ ܩܘܫܘܢ ܕܥܝܪܩ، ܓܘ ܦܠܫܐ ܕܥܝܪܩ ܘܐܝܪܢ، ܦܠܫܐ ܕܥܝܪܩ ܘܩܘܪܕܝܐ ܘܦܠܫܐ ܕܥܝܪܩ ܘܡܢܕܪܫ ܐܡܪܝܟܐ، ܩܐ ܡܬܚܐ ܕܐܫܬܐ ܫܢ̈ܐ. ܡܢ ܒܬܪ ܕܝܘܢ ܦܪܝܩܐ، ܦܠܝܛܢ ܡܢ ܥܝܪܩ، ܥܕܢܐ ܗܘܐ ܩܕ ܦܠܛܢ ܗܘܐ، ܘܡܛܝܢ ܠܐܡܪܝܟܐ ܘܓܘ ܚܕ ܡܬܚܐ ܟܪܝܐ، ܝܥܢܝ ܠܐ ܙܘܕܐ ܡܢ ܬܠܬܐ ܝܪ̈ܚܐ ܡܨܝܢ ܕܥܒܪܢ ܓܘ system ܕܐܡܪܝܟܝܐ ܘܦܪܩ ܠܝ ܝܘܠܦܢܐ ܥܠܝܐ ܓܘ ܚܩܠܐ ܕܥܨܘܒܘܬܐ، ܝܢ surgery، ܝܢ جراحة. ܘܒܬܪ ܕܝܘܢ ܦܪܝܩܐ، ܫܩܝܠܬܝ ܝܠܗ Loma Linda University ܐܣ ܡܩܪܝܢܐ، ܡܫܘܪܝܢ ܟܡܩܪܝܢܐ، ܒܬܪ ܗܕܟ ܦܝܫܢ ܫܒܬܐ ܒܪܒܢܐ، ܝܢ ܫܒܬܐ ܒܡܙܕܩܢܐ، ܘܒܬܪ ܗܕܟ ܦܝܫ ܗܘܐ ܠܝ ܡܙܕܩܢܐ ܓܘ ܡܬܚܐ ܕ10 ܫܢ̈ܐ، ܣܒܒ ܐܝܬ ܗܘܐ ܠܝ ܦܪ̈ܣܝܬܐ ܪܒܐ ܒܡܠܘܐܐ ܕܐܣܝܘܬܐ، ܡܠܘܐܐ ܕܥܨܘܒܘܬܐ. ܡܨܐ ܠܝ ܡܛܝܢ ܠܗܘ ܕܪܓܐ، ܘܗܕܝܐ ܝܘܢ ܪܒܢܐ ܝܢ ܡܙܕܩܢܐ ܓܘ ܬܪܝ ܡܕܪ̈ܫܝܬܐ ܕܐܣܝܘܬܐ، ܬܪܘܝܗܝ ܝܠܗ ܓܘ California. ܘܝܥܢܝ ܩܕܡ ܬܠܬܐ ܝܪ̈ܚܐ ܡܛܐ ܠܝ ܠܫܢܬܐ ܕܬܘܬܐ ܡܢ ܦܘܠܚܢܐ، ܐܝ ܝܠܗ system ܕ group D، ܐܝܢܐ ܡܢܕܪܫ ܣܢܝܩܐ ܝܠܗ ܐܠܝ ܘܗܠ ܦܠܚܢ، ܡܐܟ ܕܝܘܢ ܦܠܚܐ ܡܢ ܩܕܡܬܐ، ܐܦܢ ܕܝܗܘܐ ܫܡܝ retired ܡܐܟ ܕܐܡܪܝ. ܗܠܒܬ، ܝܥܢܝ ܡܛܝܢ ܫܢܬܐ ܕ45، ܗܕܟܐ ܡܢܕܝ، ܡܫܘܪܐ ܠܝ ܟܬܒܐ ܒܘܬ ܡܚܪܐ. ܣܗܡܐ ܙܘܕܐ ܝܗܘܐ ܒܠܫܢܐ ܥܪܒܝܐ، ܣܒܒ ܗܘܐ ܠܫܢܐ ܬܚܠܝܦܐ ܒܝܗ، ܒܬܪ ܗܕܟ ܒܠܫܢܐ ܐܢܓܠܝܣܝܐ، ܐܝܢܐ ܠܐ، ܝܥܢܝ ܠܐ ܩܡ ܡܣܘܐ ܠܝ، ܠܐ ܩܡ ܡܣܘܐ ܠܝ ܘܒܥܝܢ ܟܬܒܢ ܒܠܫܢܐ ܕܓܢܝ. ܡܢ ܗܕܟ ܫܘܪܐ ܠܝ ܟܬܒܐ ܒܢܕ ܬܪܘܝ. ܗܠܒܬ ܗܡܙܡܚ ܒܬܪ ܗܕܟ ܒܣ، ܒܣ ܐܕܝܘܡ ܪܒܐ ܚܕܝܐ ܝܘܢ ܩܕ ܗܘ ܫܘܠܐ، ܗܘ ܦܘܠܚܢܐ ܕܝܘܢ ܥܒܝܕܐ ܠܡܬܚܐ ܕܚܡܫܐ ܫܢ̈ܐ، ܐܕܝܘܡ ܚܙܐ ܠܗ ܒܗܪܐ ܘܐܬܐ ܠܗ ܠܐܝܬܘܬܐ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܐܣܝܐ ܝܩܝܪܐ. ܗܪ ܐܘ ܒܘܩܪܐ ܝܠܗ ܩܐ ܫܡܫܐ ܝܩܝܪܐ ܣܡܝ، ܦܩܕܘܢ ܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܝܐ ܬܦܩܬܐ ܕܝܘܟܘܢ ܕܝܠܗ ܗܢܝܬܐ، ܘܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܠܟܠܘܟܘܢ، ܟܕ ܡܢ ܪܚܩܐ ܬܦܩܝܬܘܢ ܒܝܢ ܘܒܩܪܝܬܘܢ ܠܢ. ܐܢܐ ܝܘܢ ܡܫܡܫܢܐ ܣܡܝ ܗܘܪܡܙ، ܝܠܝܕܐ ܓܘ ܓܪܒܝܐ ܕܐܬܪܐ ܕܐܒܗ̈ܬܐ ܒܝܬ ܢܗܪܝܢ، ܓܘ ܡܕܝܢܬܐ ܕܢܘܗܕܪܐ، ܕܗܘܟ. ܝܠܝܕܐ ܒܫܢܬܐ ܕ1959. ܦܪܝܩܐ ܝܘܢ ܠܡܕܪܫܬܐ ܥܠܝܬܐ ܘܩܪܝܐ ܝܘܢ ܠܫܢܐ ܐܬܘܪܝܐ ܓܘ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܫܒܝܩܐ ܝܘܢ ܠܐܬܪܐ ܕܐܒܗ̈ܬܐ ܫܢܬܐ ܕ1991، ܘܗܘܝܐ ܝܘܢ ܓܘ ܐܬܪܐ ܒܪܝܟܐ ܕܣܘܪܝܐ ܩܐ ܡܬܚܐ ܕܐܪܒܥܐ ܫܢ̈ܐ، ܗܠ ܡܛܝܬܝ ܠܐܬܪܐ ܕܐܘܣܬܪܠܝܐ ܫܢܬܐ ܕ1995. ܠܐܟܐ ܓܘܪܒܐ ܝܘܢ، ܡܟܠܫܐ ܝܘܢ ܩܕ ܦܠܚܢ ܓܘ ܫܘܠܢ̈ܐ ܫܘܠܛܢܐ ܕܠܐܟܐ، ܗܠ ܬܦܝܩܝ ܠܗ ܦܘܠܚܢܐ ܠܐܟܐ ܕܦܠܚܢ ܩܐ ܐܢܫ̈ܐ ܡܬܩܕܡܢ̈ܐ ܒܫܢ̈ܐ. ܓܘ ܐܬܪܐ ܕܐܘܣܬܪܠܝܐ ܪܒܐ ܡܛܘܪܢܘܬܐ ܥܒܝܕܢ ܒܠܫܢܐ ܕܓܢܢ، ܠܫܢܐ ܐܬܘܪܝܐ، ܟܕ ܪܒܐ ܗܘܝܢ ܝܨܘܦܐ ܓܘ ܡܦܠܚܬܐ ܕIBM computer ܘܠܣܪܛܐ ܐܬܘܪܝܐ. ܘܫܒܘܩ ܡܢ ܗܕܟ ܗܘܝܐ ܝܘܢ ܡܠܦܢܐ ܓܘ ܡܕܪܫܬܐ ܕܕܩܪܬ ܐܬܘܪܝܬܐ، ܘܡܠܦܢܐ ܓܘ ܟܠܝܬܐ ܕܠܫܢܐ ܐܬܘܪܝܐ ܠܐܟܐ ܓܘ ܣܝܕܢܝ. ܘܗܠ ܐܕܝܘܡ ܝܘܡܐ ܦܠܝܚܐ ܝܘܚ ܪܒܐ ܘܡܘܥܕܪܐ ܝܘܚ ܪܒܐ ܟܬܒ̈ܐ، ܘܗܠ ܥܕܢܐ ܐܚܪܝܬܐ ܠܗܝܩܘܬܐ ܕܣܦܪܢ ܩܐ ܐܣܝܐ ܡܙܕܩܢܐ ܣܡܝܪ ܚܒܪܐ ܫܪܝܪܐ، ܒܠܗܝܩܘܬܐ ܐܬܐ ܠܗ ܬܦܩ ܠܗ ܠܐܟܐ ܒܝܢ، ܘܟܬܒܐ ܕܝܗ ܕܝܠܗ ܬܚܘܬ ܫܡܗܐ ܪܘܐ ܕܐܒܗ̈ܬܢ ܛܒ̈ܐ، ܒܚܒܫܐ 1001 ܒܢܕ ܕܪܘܐ ܐܬܐ ܠܗ ܠܐܝܬܘܬܐ، ܘܝܗܘܐ ܚܕ ܪܡܫܐ ܪܒܐ ܡܗܢܝܢܐ ܘܪܒܐ ܫܘܬܦܝܐ ܘܒܣܝܡܐ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܪܒܐ ܫܡܫܐ ܩܐ ܕܐܝܐ ܡܕܥܢܘܬܐ، ܘܐܝܬ ܠܝ ܣܒܪܐ ܒܬ ܗܘܐ ܠܢ ܚܕܐ ܬܦܩܬܐ، ܘܗܡܙܡܬ ܠܢ، ܡܕܥܬ ܠܢ ܒܪܘܝܚܘܬܐ ܒܘܬ ܕܐܢܝ ܥܒܕ̈ܐ ܣܦܪ̈ܝܐ ܕܦܠܚܘܬܘܢ ܓܘܗ. ܐܝܟ ܕܡܘܕܟܪܘܟ ܝܠܗ، ܪܘܐ ܝܢܐ ܙܡܪܐ ܕܐܒܗ̈ܬܢ، ܘܠܐ ܝܕܥܚ ܡܢ ܐܝܡܢ ܐܬܘܪ̈ܝܐ ܕܗܟܪܝ ܡܫܘܪܐ ܠܗܝ ܙܡܪܐ ܙܡܝܪܬܐ ܕܪܘܐ، ܝܠܗ ܡܢ ܡܐܐ ܕܫܢ̈ܐ، ܡܢ ܐܠܦܝ̈ܐ ܕܫܢ̈ܐ، ܠܐ ܝܕܥܚ. ܒܣ ܚܕ ܡܢܕܝ ܝܕܥܚ ܠܗ، ܕܟܬܒ̈ܐ ܕܬܪܝ ܟܬܒ̈ܐ ܡܙܒܘܛܐ ܝܠܗܝ، ܐܢܝ ܕܝܢܐ ܡܠܦܢܐ ܥܒܕܝܫܘܥ ܡܠܟܘ ܥܡ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܓܘ ܟܬܒܝܗܝ ܒܗܪܐ ܕܩܝܢܬܐ ܪܒܐ، ܘܐܦ ܡܢܚܐ ܪܒܝ ܕܢܝܐܝܠ ܕܘܝܕ ܒܝܬ ܒܢܝܡܝܢ ܓܘ ܟܬܒܗ ܙܡܝܪܬܐ ܕܪ̈ܘܬܐ، ܡܕܘܥܐ ܝܢܐ ܩܕ ܚܒܪܐ ܕܪܘܐ ܐܬܝܐ ܝܠܗ ܡܢ ܪܘܝܐ. ܐܢ ܗܘܝܐ ܪܘܝܐ ܓܘ ܚܘܒܐ، ܝܢ ܪܘܝܐ ܒܫܬܝܬܐ ܡܪܘܝܢܬܐ، ܣܒܒ ܐܢܝ ܪܘܐ ܦܝܫܝ ܗܘܘ ܙܡܝܪ̈ܐ ܒܐܢܫ̈ܐ ܓܘ ܥܕܢܐ ܕܪܘܝܘܬܐ، ܝܢ ܓܘ ܥܕܢܐ ܕܚܘܒܐ ܘܡܚܘܙܘܬܐ. ܡܢ ܫܘܪܝܐ ܐܢܝ ܙܡܝܪ̈ܝܬܐ ܡܚܕ ܒܝܕܥܝܐ ܝܗܘܘ ܒܘܬ ܚܘܒܐ ܘܡܚܘܙܘܬܐ ܘܐܦ ܓܢܣܝܘܬܐ. ܡܢ ܒܬܪ ܕܗܝܓܗ ܥܒܝܪܐ ܓܘܗ ܐܦ ܙܡܪ̈ܐ ܒܘܬ ܓܢܒܪܘܬܐ، ܒܘܬ ܟܝܢܐ، ܒܘܬ ܡܚܢܝܬܐ ܘܪܓܫܐ، ܝܥܢܝ ܟܠ ܪܓܫܐ ܕܒܪܢܫܐ ܚܘܚܐ ܝܠܗ ܓܘܝܗܝ، ܗܠ ܐܕܝܘܡ ܝܘܡܐ ܡܛܝܐ ܝܢܐ ܠܐܝܕܢ. ܗܠܒܬ ܪܒܐ ܒܢܕ̈ܐ ܕܪܘܐ ܦܝܫܐ ܝܢܐ ܡܘܢܫܝܐ، ܣܒܒ ܠܐ ܝܗܘܘ ܟܬܝܒܐ، ܗܠ ܐܢܝ ܕܪ̈ܐ ܐܚܪ̈ܝܐ ܐܝܡܢ ܕܙܡܪ̈ܐ ܕܪܘܐ ܙܡܝܪܗܝ، ܘܐܢܝ ܟܬܒ̈ܐ ܕܡܨܐ ܠܗܝ ܟܬܒܝ. ܘܐܝܟ ܕܝܠܗ ܡܚ ܟܠܗ ܙܡܪ̈ܐ ܥܡܡܝ̈ܐ، ܐܢܝ ܐܙܠܝ ܠܩܕܡܐ ܘܡܫܚܠܦܝ ܥܡ ܙܒܢܐ، ܣܒܒ ܐܝܬ ܚܕܟܡܐ ܪܘܐ، ܒܢܕ̈ܐ ܕܪܘܐ ܝܢ ܥܘܢܝܬ̈ܐ ܕܪܘܐ، ܐܢ ܦܝܫܝ ܙܡܝܪ̈ܐ ܠܐ ܦܪܡܚ ܠܗ ܣܒܒ ܠܐ ܝܘܚ ܗܘܐ ܓܘ ܕܗܘ ܡܚܕܘܪܐ ܘܓܘ ܕܗܘ ܙܒܢܐ. ܘܐܚܢܢ ܒܢܘܢ̈ܢ ܘܒܢܬ̈ܢ ܣܢܝܩܐ ܝܢܐ ܠܪܘܐ ܕܠܚܡܝ ܥܡ ܙܒܢܐ ܕܝܢ ܩܕ ܦܪܡܝ ܠܗ. ܡܢ ܗܕܟ ܒܣܡܐ ܓܢܘܟܘܢ ܘܒܣܡܐ ܓܢܘܟ ܐܣܝܐ ܝܩܝܪܐ، ܕܒܟܬܒܬ ܘܡܙܝܘܕܬ ܥܠ ܙܡܪܢ ܥܬܝܩܐ ܘܙܡܪܢ ܝܩܝܪܐ ܪܘܐ. ܡܢ ܗܕܟ ܒܘܩܪܝ ܝܠܗ ܩܐ ܐܣܝܐ ܣܡܝܪ، ܡܐ ܗܘܐ ܥܠܬܐ ܕܡܓܘܒܐ ܠܘܟܘܢ ܟܬܒܬܘܢ ܒܘܬ ܪܘܐ؟ ܟܕ ܐܝܬ ܪܒܐ ܦܨܠܐ ܘܐܕܫ̈ܐ ܕܡܘܫܚܬܐ، ܡܐ ܝܠܗ ܕܩܡ ܫܒܩ ܠܘܟܘܢ ܟܬܒܬܘܢ ܒܘܬ ܪܘܐ؟ ܡܢ ܙܥܘܪܘܬܝ، ܝܥܢܝ ܬܚܪܢ ܐܢܐ ܗܠ 6 ܫܢ̈ܐ ܝܘܢ ܓܘܪܐ، ܟܐ ܡܚܒܢ ܗܘܐ ܠܗ ܪܘܐ. ܒܒܝ ܝܗܘܐ ܪܒܐ ܥܫܝܩܐ ܕܪܘܐ. ܚܕ ܚܕ ܓܗܐ ܓܪܒ ܗܘܐ ܙܡܪ ܗܘܐ، ܐܝܢܐ ܒܕܘܙܘܬܐ ܠܝܬ ܗܘܐ ܠܗ ܩܠܐ ܕܪܘܐ. ܚܕ ܫܒܬܐ ܗܐ، ܚܕ ܫܒܬܐ ܠܐ، ܟܐ ܐܙܠ ܗܘܐ ܓܘ ܒܓܕܕ، ܡܓܡܥ ܗܘܐ ܠܢ، ܟܦܫ ܗܘܐ ܠܢ 10، 12 ܓܘܪ̈ܐ، ܡܬܒ ܗܘܐ ܠܢ ܓܘ ܪܕܝܬܐ، ܡܬܒ ܗܘܐ ܠܢ ܟܣܠܢ ܓܘ ܒܝܬܐ، ܘܗܠ ܩܕܡܬܐ ܐܟܠܬܐ ܘܙܡܪܐ ܕܪܘܐ. ܡܛܝܬܐ ܝܠܗ ܚܕ ܕܪܓܐ ܩܕ ܐܦ ܡܫܠܡܢ̈ܐ، ܦܪܝܫܐܝܬ ܫܬܝܐ ܕܥܪܩ، ܟܐ ܐܬܝ ܗܘܘ ܘܐܚܢܝ ܠܐ ܝܕܥܚ ܒܝܗ، ܝܬܝܒܐ ܓܘ ܒܝܬܐ، ܒܕܪ ܡܢ ܒܝܬܐ، ܒܫܡܥܝܐ ܘܒܫܬܝܐ. ܕܪܬܐ ܝܘܡ ܐܡܪܝ ܗܘܘ ܪܒܐ ܚܡܝ ܠܟ ܒܘܬ ܙܡܪܝܟܘܢ. ܐܦܢ ܠܐ ܝܘܚ ܦܪܡܘܝܐ ܐܝܢܐ ܪܒܐ ܚܡܝ ܠܟ ܒܘܬ ܙܡܪܝܟܘܢ. ܦܗܘܝܬܐ ܝܠܗ ܚܕ ܠܗܝܩܘܬܐ ܟܣܠܝ ܡܢ ܙܥܘܪܘܬܝ. ܟܐ ܡܚܒܢ ܗܘܐ ܠܗܘܢ، ܗܠܒܬ ܒܕܐܢܐ ܐܚܢܝ ܠܐ ܦܪܡܚ ܗܘܐ ܠܗܘܢ ܚܒܪ̈ܢܐ، ܪܒܐ ܙܥܘܪ̈ܐ ܝܘܚ ܗܘܐ. ܦܪܡܬܐ ܕܚܒܪ̈ܢܐ ܕܪܘܐ، ܗܘ ܐܢܫܐ ܕܠܐ ܝܠܗ ܫܡܝܥܐ ܠܚܕ ܡܬܚܐ ܝܪܝܟܐ، ܪܒܐ ܥܣܩܐ ܝܠܗ، ܪܒܐ ܙܚܡܬ ܝܠܗ. ܦܝܫܬܐ ܝܠܗ ܓܘ ܒܠܝ، ܦܝܫܬܐ ܝܠܗ ܓܘ ܒܠܝ. ܗܠ ܡܛܐ ܠܝ ܠܚܕ ܕܪܓܐ ܐܡܝܪܝ ܓܪܓ ܟܬܒܢ ܒܠܫܢܐ ܕܓܢܢ. ܒܕܘܙܘܬܐ ܠܝܬ ܗܘܐ ܠܝ ܐܡܨܝܬܐ ܣܒܒ ܐܢܐ، ܝܥܢܝ، ܠܐ ܝܘܢ ܩܘܒܠܐ ܒܘܬ ܠܫܢܐ ܕܓܢܢ. ܒܫܪܝܪܘܬܐ ܬܢܝܢ ܠܘܟܘܢ، ܐܢܐ ܡܘܠܦܢ ܓܢܝ ܒܓܢܝ. ܦܪܒܐ ܥܣܩܐ ܒܬ ܗܘܝܐ ܐܢ ܒܥܝܢ ܟܬܒܢ ܚܕ ܡܚܪܐ ܝܪܝܟܐ، ܝܢ ܒܥܝܢ ܟܬܒܢ ܚܕ ܡܠܘܐܐ، ܝܢ ܒܥܝܢ ܟܬܒܢ ܚܕ ܩܨܬ. ܚܙܐ ܠܝ ܩܕ ܪܘܐ ܪܒܐ ܠܚܝܡܬܐ ܝܠܗ ܩܬܝ، ܡܢ ܣܒܒ ܟܐ ܡܚܒܢ ܠܗ. ܣܒܒ ܬܪܝܢܐ ܝܠܗ ܟܪܝܐ، ܟܠ ܥܘܢܝܬܐ ܝܢ ܟܠ ܡܫܘܚܬܐ ܝܠܗ ܐܚܟܝ ܬܠܬܐ ܚܘܛ̈ܐ. ܘܐܡܝܪܝ ܐܝܐ ܒܬ ܗܘܝܐ، ܫܪܝܢ ܒܕܐܝܐ ܣܒܒ ܒܬ ܗܘܝܐ ܗܣܢܝܐ ܩܐܠܝ ܩܕ ܡܫܪܝܢ ܒܝܗ. ܦܢܝܫܝ ܩܕܡܝܐ ܝܠܗ ܩܐ ܡܠܝܦܬܐ ܕܓܢܝ ܘܪܘܝܚܘܬܐ ܕܠܫܢܐ ܐܬܘܪܝܐ ܒܟܬܒܬܐ ܕܪܘܐ، ܒܐܘܪܚܐ ܕܟܬܒܬܐ ܕܪܘܐ. ܐܢܐ ܝܕܥܢ ܗܘܐ ܪܒܐ ܒܬ ܗܘܝ ܗܘܐ ܠܝ ܦܘܕܐ ܚܠܛܐ، ܐܝܢܐ ܐܝܬ ܪܒܐ ܐܢܫ̈ܐ ܡܚܒܢ̈ܐ ܩܐ ܕܐܗܐ ܡܢܕܝ، ܚܕ ܡܢܗ ܐܢܬ ܝܬ ܗܘܐ، ܠܐ ܕܟܪܐ ܟܡܐ ܡܕܘܟܝܬ ܗܘܐ ܠܗ ܩܬܝ، ܒܪܫܝ ܗܘܐ ܓܪܓ ܥܒܕܝܬ ܠܗ ܗܕܟܐ، ܒܪܫܝ ܗܘܐ ܓܪܓ ܥܒܕܝܬ ܠܗ ܗܕܟܐ. ܫܡܫܐ ܣܡܝ، ܡܝܩܪܐ ܐܢܕܪܝܘܣ ܕܝܠܗ ܓܘ Seattle, Washington. ܐܢܝ ܟܠܝܗܝ ܗܪܝ ܗܘܐ ܠܝ ܒܕܐܗܐ ܡܢܕܝ. ܦܐ ܐܘܐ ܗܘܐ ܠܗ ܚܕ ܥܠܬܐ ܩܕܡܝܬܐ، ܒܥܝܢ ܡܠܦܢ ܓܢܝ ܠܫܢܐ ܒܪܘܝܚܘܬܐ. ܥܠܬܐ ܕܬܪܝ ܝܠܗ ܡܚܡܝܬܐ ܕܕܐܘܐ ܐܡܢܐ. ܪܒܐ ܡܢܢ ܐܕܝܘܡ ܦܠܝܛܐ ܝܠܗ ܡܢ ܐܬܪܐ، ܘܐܘܐ ܬܚܡܐ ܕܐܡܢܐ ܠܐ ܝܗܘܐ ܓܘ ܟܠܗ ܒܢܝ̈ ܐܬܘܪ، ܒܢܝ̈ ܐܬܘܪ̈ܝܐ. ܝܗܘܐ ܦܪܝܫܐܝܬ ܓܘ ܛܝܪ̈ܐ. ܘܦܝܫܐ ܝܠܗ ܐܢܫ̈ܐ ܕܡܨܝ ܕܝܠܗ ܝܠܝܦܐ ܘܕܝܠܗ ܙܡܪܐ، ܒܘܫ ܒܨܪܐ ܝܢܐ، ܒܨܪܐ ܝܢܐ، ܒܨܪܐ ܝܢܐ. ܡܛܐ ܠܗ ܥܕܢܐ ܩܕ ܥܒܕܚ ܚܕ ܡܢܕܝ ܩܕ ܠܐ ܬܠܩ ܐܘܐ ܐܡܢܐ. ܐܝܐ ܝܗܘܐ ܥܠܬܐ ܕܬܪܝ. ܘܥܠܬܐ ܕܬܠܬܐ ܒܥܝܢ ܗܘܐ ܐܗܐ ܡܢܕܝ، ܐܢ ܐܢܐ ܗܘܐ ܠܝ ܡܬܩܕܡܢܐ ܒܝܗ، ܩܕ ܐܢܫ̈ܐ ܒܢܝ̈ ܐܘܡܬܝ ܫܩܠܝ ܚܕ ܛܘܦܣܐ، ܩܕ ܐܦ ܐܢܝ ܟܠܫܝ ܡܓܪܒܝ ܕܥܒܕܝ ܗܕܟܐ ܡܢܕܝ. ܕܘܙܘܬܐ ܐܢܝ ܝܗܘܘ ܐܢܐ ܬܠܬ ܥܠܬ̈ܐ ܕܐܢܐ ܡܓܘܒܝ ܠܝ ܩܕ ܟܬܒܢ ܒܘܬ ܪܒܐ. ܒܣܡܐ ܓܢܘܟܘܢ ܐܣܝܐ ܝܩܝܪܐ. ܘܒܘܩܪܝ ܩܐ ܫܡܫܐ ܝܩܝܪܐ ܝܠܗ، ܐܝܬܠܘܟܘܢ ܢܣܝܢܐ ܒܘܬ ܟܬܒܬܐ ܕܪ̈ܘܐ، ܡܓܘܪܒܘܬܘܢ ܟܬܒܬܘܢ ܥܘܢܝܬܐ ܕܪ̈ܘܐ، ܝܢ ܙܡܝܪܘܬܘܢ ܪ̈ܘܐ؟ ܡܨܬ ܥܒܕܬ ܠܢ ܚܕܐ ܡܕܥܢܘܬܐ، ܐܝܬܠܘܟܘܢ ܐܣܘܪܐ؟ ܐܝܟ ܕܒܚܫܒܐ ܝܘܢ ܟܠܢ ܐܚܢܢ ܐܬܘܪ̈ܝܐ ܝܕܥܚ ܡܘܕܝ ܝܠܗ ܙܡܪܐ ܕܪ̈ܘܐ. ܐܝܢܐ ܠܐ ܝܠܗ ܚܝܫܐ ܒܬܪܗ ܩܕ ܙܡܪܝ ܠܗ، ܘܠܐ ܝܠܗ ܕܝܗ ܝܠܗ ܫܪܫܐ ܕܝܗ. ܙܡܪ̈ܢ ܗܘܝܐ ܝܢܐ ܪܒܐ، ܘܙܡܪܐ ܝܠܗ ܪܒܐ ܟܝܠܐ ܘܪܒܐ ܪܚܢܐ. ܪܘܐ ܠܐ ܝܠܗ ܚܕ ܡܢܕܝ ܢܘܟܪܝܐ ܡܢܢ ܒܢܝ̈ ܐܘܡܬܢ. ܣܒܒ ܐܢ ܐܙܠܚ ܐܚܢܝ ܩܪܚ ܩܪܝܬܐ ܐܦܪܝܡܝܬܐ ܕܡܪܝ ܐܦܪܝܡ ܪܒܐ، ܗܪ ܗܘ ܟܝܠܐ ܕܪܘܐ ܝܠܗ. ܗܪ ܐܢ ܫܒܥܐ ܟܝܠܐ ܝܢܐ. ܕܐܟܝ ܕܝܠܗ ܩܪܝܬܐ ܕܡܪܝ ܢܪܣܝ، ܕܐܟܝ ܕܝܠܗ ܩܪܝܬܐ ܕܒܠܝ، ܕܐܟܝ ܕܝܠܗ ܩܪܝܬܐ ܐܦܪܝܡܝܬܐ ܕܐܡܝܪܢ. ܦܐ ܟܝܠܐ ܝܠܗ ܗܘ ܟܝܠܐ. ܘܦܝܫܐ ܝܠܗ ܐܬܝܐ ܡܢ ܐܒܗ̈ܬܐ. ܠܝܬܢ ܓܘ ܫܒܛܐ ܐܚܪܢܐ ܪܘܐ. ܒܣ ܓܘ ܐܘܡܬܐ ܐܬܘܪܝܬܐ ܐܝܬܢ ܪܘܐ. ܓܘ ܐܘܡܘܬ̈ܐ ܐܚܪ̈ܢܐ ܠܝܬܢ ܪܘܐ. ܗܝܓܗ ܐܘܐ ܪܘܐ، ܐܝܟ ܕܡܘܕܟܪܘܟ ܩܕܡ ܥܕܢܐ، ܦܝܫܐ ܝܠܗ ܡܟܘܦܫܐ ܒܝܕ ܬܪܝ ܦܪ̈ܨܘܦܐ. ܐܢܝ ܡܟܘܦܫܐ ܝܢܐ ܐܢܐ ܪܘܐ. ܟܐ ܫܡܥܝ ܗܘܘ ܐܢܫ̈ܐ ܓܘܪ̈ܐ، ܟܐ ܟܬܒܝ ܗܘܘ ܠܗ. ܐܝܢܐ ܚܒܪܝ ܫܪܝܪܐ، ܗܘ ܝܠܗ ܣܝܡܐ ܠܗ ܐܢܐ ܟܬܒ̈ܐ. ܗܘ ܕܘܟܬܐ ܕܐܙܠ ܗܘܐ ܚܙܐ ܗܘܐ ܚܕ ܨܘܪܬܐ، ܚܕܐ ܨܘܪܬܐ ܚܙܐ ܗܘܐ، ܘܡܠܚܡ ܗܘܐ ܐܠܗ. ܡܠܚܡ ܗܘܐ ܐܠܗ ܪܘܐ. ܩܕ ܡܘܕܝ؟ ܩܕ ܦܝܫܐ ܡܚܘܡܝܬܐ. ܣܒܒ ܐܘܐ ܝܠܗ ܡܚܪܐ، ܝܠܗ ܚܕ ܐܕܫܐ ܕܡܚܪܐ. ܫܥܪܐ. ܘܝܠܗ ܕܓܢܢ، ܝܥܢܝ ܝܠܗ ܕܓܢܢ، ܠܐ ܝܘܚ ܫܩܝܠܐ ܡܢ ܗܝܟ ܚܕ. ܘܠܐ ܝܠܗ ܪܚܩܐ ܡܢ ܕܐܡܝܪܢ ܩܪܝܬܐ ܐܦܪܝܡܝܬܐ ܝܠܗ ܚܡܫܐ ܟܝܠ̈ܐ ܕܐܟܝ ܩܪܝܬܐ ܐܦܪܝܡܝܬܐ ܕܡܪܝ ܐܦܪܝܡ ܪܒܐ. ܫܡܫܐ ܣܡܝ ܩܫܕܪ ܗܘܐ ܒܝܗ، ܟܕ ܡܨܝܢ ܗܘܐ ܚܕ ܒܢܕ ܕܪܘܐ ܡܓܘܘܒ ܗܘܐ ܐܠܗ ܒܢܕ ܕܪܘܐ. ܗܘ ܟܬܒ ܗܘܐ ܠܗ. ܦܝܫܬܐ ܝܠܗ ܡܐܟ ܕܐܡܪܝ، سجل، ܡܘ ܐܡܪܝ ܠܗ، ܝܐ. ܐܚܪܢܐ، ܐܢ ܡܨܢ ܡܙܝܕܢ ܐܚܪܢܐ، ܐܢܐ ܗܪ ܟܬܝܒܢ ܪܘܐ ܕܓܢܝ، ܐܝܬ ܠܝ 120 ܒܢܕ̈ܐ. ܟܬܝܒܢ ܗܘܐ ܠܗ ܫܢܬܐ 2014، ܐܝܓܗ ܕܥܒܝܪ ܗܘܐ رواية ܣܦܚܬܐ ܥܒܕ ܠܗܘܢ ܠܚܒܘܪ. ܘܟܠܗ ܟܬܝܒܢ ܒܘܬ ܚܒܘܪ. ܒܣܡܐ ܓܢܘܟܘܢ. ܐܝܢܐ ܒܥܕܢܐ ܕܝܠܗ ܗܘܝܐ ܡܢ ܓܘ ܕܐܝܐ ܦܐܬܐ ܕFacebook، ܐܢ ܚܙܢ ܗܘܐ دكتور ܟܬܝܒ ܠܗ ܚܕ ܡܢܕܝ، ܐܢܐ ܡܓܘܒܢ ܗܘܐ ܠܗ. ܣܒܒ ܪܘܐ، ܗܕܟܐ ܝܠܗ ܙܡܪܐ ܕܪܘܐ. ܒܝܬ ܠܝ ܬܪܝ ܒܪܩܘܒܠ ܚܕܕܐ، ܐܚܢܝ ܠܐܟܐ ܓܘ ܟܬܒܐ ܡܘܬܚ ܬܪܝ، ܠܐ ܡܘܬܚ ܚܕ. ܣܒܒ ܚܕ ܝܠܗ ܠܐܟܐ، ܘܐܚܪܢܐ ܝܠܗ ܐܘ ܩܩܘܢܐ. ܐܘܟܝ. ܐܦܢ ܝܠܗ ܬܪܝ. ܩܩܘܢܐ ܩܪܐ، ܘܐܘ ܡܓܘܒ ܒܢܕܐ ܕܪܘܐ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܗܝܓܗ ܪܘܐ ܗܕܟܐ ܝܠܗ، ܝܬܒܝ ܗܘܐ، ܘܗܪ ܗܝ ܥܕܢܐ ܡܠܚܡܝ ܗܘܐ ܠܗ ܒܢܕܐ، ܠܐ ܡܠܚܡܝ ܗܘܐ ܠܗ ܩܕܡ ܥܕܢܐ ܐܡܪܝ ܗܘܐ ܠܗ. ܗܝܓܗ دكتور ܟܬܒ ܗܘܐ، ܐܢܐ ܡܓܘܒܢ ܗܘܐ. ܗܕܝܐ ܐܢ ܐܙܠܬ ܚܙܝܬ ܠܗ ܓܘ Facebook، ܪܒܢ ܐܢܐ ܟܬܝܒܐ. ܗܠ ܐܝܐ ܗܕܟܐ ܥܒܕܚ، ܗܠ ܫܢܬܐ 2020، ܚܕ ܓܗܐ ܟܬܝܒ ܠܝ ܦܪܨܘܦܐܝܬ ܩܐ دكتور، ܐܡܝܪܝ ܪܒܐ ܒܚܡܠܐ ܕܒܢܐ ܒܢܕ̈ܐ. ܫܢܬܐ 2020، ܚܕ ܐܫܬܐ. ܐܡܝܪܗ ܪܒܢ ܒܚܡܠܐ ܘܩܡ ܩܪܐ ܠܝ تليفون. ܐܢܐ ܒܚܫܐ ܡܢ ܫܘܠܐ ܟܠܐ ܠܝ ܓܘ ܬܡܒܠ ܝܢ ܗܘܐ، ܟܠܐ ܠܝ ܡܫܪܐ ܠܢ ܐܢܐ ܘدكتور ܒܨܘܬܐ. ܐܡܝܪܝ ܐܢܐ، ܐܡܝܪܝ ܛܠܐ ܕܝ دكتور ܡܘܕܝ ܚܫܒܐ ܐܢ ܥܒܕܚ ܠܗ ܚܕ ܟܬܒܐ، ܝܢ ܟܬܒܘܢܐ، ܓܡܥܚ ܠܗ ܐܢܐ ܒܢܕ̈ܐ ܟܠܗ. دكتور ܐܡܝܪܗ ܗܪ ܐܝܐ ܝܠܗ ܬܚܡܢܬܐ ܕܝܝ. ܗܐ، ܘܗܝܓܗ ܐܚܪܢܐ ܦܝܫ ܗܘܐ ܠܗ ܐܝܐ ܥܕܢܐ ܕCOVID، ܘܟܠܐ ܠܢ ܗܠ ܫܢܬܐ ܕܥܒܪܗ ܝܪܚܐ ܕ23. ܝܪܚܐ ܕ10، 23. ܗܐ، ܝܪܚܐ ܕ10 ܫܢܬܐ ܕܥܒܪܗ، ܩܡ ܩܪܐ ܠܝ دكتور ܐܡܝܪܗ ܚܫܒܢ ܒܕ ܡܫܪܚ ܒܕܐܘܐ ܦܘܠܚܢܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ، ܐܡܝܪܘܟܘܢ ܐܝܐ ܝܠܗ ܕܝܪܬܘܬܐ ܕܐܒܗ̈ܬܐ، ܘܒܪܚܫܐ ܝܠܗ ܠܩܕܡܐ، ܒܕܐܙܠܐ ܥܡ ܟܠ ܝܘܒܠܐ ܕܐܬܐ ܐܝܬܠܢ ܣܒܪܐ، ܘܗܡ ܝܠܗ ܡܥܬܪܬܐ ܕܠܫܢܐ ܐܬܘܪܝܐ، ܣܒܒ ܐܚܢܝ ܣܢܝܩܐ ܝܘܚ ܕܗܘܐ ܠܢ ܟܬܒ̈ܐ ܪܒܐ. ܐܝܬܠܢ ܪܒܐ ܣܦܝܩܘܬܐ ܓܘ ܟܠܝܗܝ ܚܩܠ̈ܐ، ܘܪܒܐ ܣܢܝܩܐ ܝܘܚ ܕܡܥܬܪܚ ܡܙܝܕܚ ܡܢ ܕܐܢܝ ܟܬܒ̈ܐ. ܘܡܓܕ ܡܘܕܟܪܘܟܘܢ ܐܢܐ ܗܘܝܘܢ ܓܘ ܕܐܗܐ ܡܢ ܡܬܘܬܐ ܕܢܗܠܐ ܡܢ ܩܕܡ ܚܕܟܡܐ ܫܢ̈ܐ، ܘܐܝܬ ܗܘܐ ܬܠܬܐ ܚܘܪ̈ܕܩܢܐ ܬܡܐ ܒܙܡܪܐ ܙܡܝܪ̈ܬܐ ܕܪܘܐ، ܘܐܝܡܢ ܕܚܕ ܟܠ ܚܕ ܒܙܡܪܐ ܝܠܗ ܚܕ ܒܢܕܐ، ܘܗܘ ܐܚܪܢܐ ܒܐܡܪܐ ܚܕ ܐܚܪܢܐ ܘܬܠܬܐ. ܐܢܐ ܒܘܩܪܝ ܡܐ ܝܠܗ ܥܠܬܐ ܕܝܢܐ ܡܫܚܠܘܦܐ ܟܠ ܚܕ ܒܢܕܐ. ܒܐܡܪܐ ܝܢܐ ܙܡܪܐ ܕܪܘܐ ܪܒܐ ܝܠܗ ܕܪܝܐ ܚܝܠܐ ܘܝܘܩܪܐ ܥܠ ܘܪܝܕܐ ܕܩܕܠܐ، ܠܐ ܡܨܐ ܙܡܪܐ ܙܡܪ، ܒܠܟܐ ܟܒܪ ܡܨܐ ܙܡܪ ܬܪܝ ܒܢܕ̈ܐ ܒܬܪ ܚܕܕܐ، ܬܪܝ ܥܘܢܝܬ̈ܐ، ܒܣ ܠܐ ܒܙܘܕܐ، ܦܐܫ ܝܘܩܪܐ ܪܒܐ. ܡܢ ܗܕܟ ܓܪܓ ܡܢܝܚܝ، ܡܢ ܗܕܟ ܓܪܓ ܡܫܚܠܦܝ ܒܝܠ ܟܠ ܒܢܕܐ ܘܒܢܕܐ. ܘܐܝܐ ܚܕ، ܝܥܢܝ، ܡܕܥܢܘܬܐ ܚܕܬܐ ܗܘܐ ܩܐܠܝ، ܠܐ ܝܘܢ ܗܘܐ ܩܪܝܐ ܒܣ ܕܝܗ ܝܢ ܫܡܝܥܐ. ܘܚܕ ܡܢܕܝ ܐܚܪܢܐ ܕܒܚܙܝܐ ܝܘܚ ܩܕ ܙܡܪܐ ܕܪܘܐ ܦܝܫܐ ܝܠܗ ܙܡܝܪܐ، ܐܦܢ ܕܝܠܗ ܟܝܠܐ ܕܪܘܐ ܗܪ ܗܘܐ، ܒܣ ܐܘܪܚܐ ܕܙܡܪܬܐ ܦܪܝܫܬܐ ܝܠܗ ܡܢ ܕܘܟܬܐ ܠܕܘܟܬܐ. ܩܐ ܛܘܦܣܐ ܐܘܪܚܐ ܕܝܠܗ ܒܙܡܪܐ ܙܡܪܢ ܚܒܝܒܐ ܣܪܓܘܢ ܝܘܚܢܢ، ܐܢܐ ܒܪܓܫܘܢ ܩܕ ܚܕܟܐ ܦܪܝܫܬܐ ܝܠܗ ܡܢ ܐܘܪܚܐ ܕܙܡܪܐ ܕܡܢ ܓܒܪ̈ܐ ܕܙܡܪ ܗܘܐ ܢܐ ܓܘ ܡܬܘܬܐ ܕܢܗܠܐ. ܕܘܙܬ، ܪܒܝ ܒܪܫܝ، ܐܢܐ ܐܡܪܝ ܠܗ ܣܠܝܩܐ. ܐܝܬ ܣܠܝܩܐ ܕܝܪܚܬܬܐ، ܣܠܝܩܐ ܕܝܪܠܬܐ، ܣܠܝܩܐ ܕܣܦܪܐ ܣܦܝܕܘ، ܣܠܝܩܐ ܕܚܒܘܪ، ܣܠܝܩܐ ܕܢܗܠܐ. ܐܢܐ ܐܡܪܝ ܠܗ ܣܠܝܩܐ. ܦܐ ܕܘܙܬ، ܪܒܐ ܕܘܙܬ، ܟܠ ܚܕ ܐܝܬ ܠܗ ܦܪܫܬܐ ܕܓܢܗ، ܐܡܪܝ ܠܗ ܦܪܫܬܐ ܟܠܗ، ܝܥܢܝ ܡܫܡܥܬ ܥܠܗ ܟܠܗ ܣܘܕܢܐ. ܕܘܙ، ܒܣܝܡܐ ܝܠܗ، ܟܠ ܚܕ ܒܐܘܪܚܐ ܕܓܢܗ، ܒܣܝܡܐ ܝܠܗ. ܡܨܢ، ܦܚܠܬܐ، ܡܨܢ ܬܘܣܦܢ ܡܙܝܕܢ ܚܕ ܡܢܕܝ ܐܚܪܢܐ. ܪܘܐ ܐܬܝܐ ܝܠܗ ܒܬܠܬܐ ܚܘܩ̈ܐ. ܚܘܩܐ ܬܠܝܬܝܐ، ܗܘ ܝܠܗ ܒܚܬܡܐ ܠܗ ܣܘܟܠܐ ܕܐܢܐ ܬܪܝ ܐܚܪ̈ܢܐ ܩܕܡܝ̈ܐ. ܡܒܝܘܢܐ ܝܠܗ ܣܘܟܠܐ ܓܘ ܚܘܩܐ ܬܠܝܬܝܐ. ܘܐܒܗ̈ܬܢ ܩܕܡܬܐ ܕܐܟܝ ܙܡܪܝ ܗܘܘ؟ ܐܘܐ ܒܙܡܪ ܠܗ ܒܢܕܐ ܕܝܗ ܬܠܬܐ ܚܘܩ̈ܐ، ܚܬܡܐ ܝܠܗ ܚܘܩܐ ܬܠܝܬܝܐ، ܘܡܫܪܝܢܐ ܬܪܝܢܐ ܡܫܪܐ ܗܘܐ ܒܚܘܩܐ ܬܠܝܬܝܐ، ܡܟܡܠ ܗܘܐ ܬܪܝ ܒܢܕ̈ܐ ܐܚܪ̈ܢܐ. ܩܕ ܡܟܡܠ ܗܘܐ ܠܗ ܟܠ ܗܝ ܩܨܬ، ܗܝ ܐܡܘܪܘܬܐ، ܟܐ ܡܟܡܠ ܗܘܐ ܠܗ. ܘܒܥܕܢܐ ܥܒܕ ܗܘܐ ܠܗ ܠܐ ܝܗܘܐ ܗܣܢܝ، ܐܝܢܐ ܓܘ ܕܐܝܢܐ ܕܫܬܝ ܗܘܘ، ܝܬܒܝ ܗܘܘ ܓܘ ܚܠܘܠܢ̈ܐ، ܫܬܝ ܗܘܘ ܘܗܘܐ ܗܘܐ ܚܡܠܐ ܓܘ ܚܘܡܠܢܐ، ܐܢܐ ܚܒܪ̈ܢܐ ܐܬܝ ܗܘܘ. ܠܐ ܗܘܐ ܗܣܢܝ. ܐܝܐ ܚܕ ܚܠܬ ܪܒܐ ܓܘܪܬܐ. ܚܠܬ ܓܘܪܬܐ ܪܒܐ. ܗܪ ܗܕܝܐ، ܐܝܓܗ ܕܝܘܢ ܚܙܝܐ ܚܒܪܝ ܫܪܝܪܐ ܐܣܝܐ ܣܡܝܪ، ܡܬܘ ܠܗ ܒܠܐ ܒܐܝܐ ܨܘܪܬܐ ܘܟܬܒ ܠܗ ܒܢܕܐ ܒܓܠܕܘܬܐ. ܟܬܒ ܡܠܚܘܡ ܠܗ ܓܘ ܟܡܐ ܪ̈ܦܦܐ دقيقة ܡܠܚܘܡ ܠܗ ܒܢܕܐ. ܠܐ ܝܠܗ ܗܣܢܝ. ܠܐ ܝܠܗ ܗܣܢܝ، ܬܠܝܬܐ ܝܠܗ ܡܘܗܒܬܐ، ܡܘܗܒܬܐ ܚܝܠܢܬܐ ܓܪܓ ܦܪܢܫܐ. ܡܠܚܘܡ ܠܗ ܫܦܢܐ، ܡܠܚܘܡ ܠܗ ܫܦܢܐ، ܠܐ ܓܬ ܡܕܪܘܣܐ ܚܕ ܡܢܕܝ ܩܕ ܡܓܘܒܢ ܠܗ. ܬܡܐ ܠܝܬ ܗܘܐ ܠܗ ܘܠܐ ܐܚܪܢܐ ܕܚܫ ܗܘܐ، ܠܝܬ ܗܘܐ ܠܗ ܪܡܝܕܐ ܕܚܕ ܟܬܒܐ ܚܕܬܐ، ܝܗܘܐ ܕܐܠܟܣܝܩܘܢ، ܐܢܐ 30 ܫܢ̈ܐ ܦܠܚܐ ܝܠܗ ܥܠܗ. ܐܢܐ ܝܬܝܒܐ ܬܡܐ ܬܪܝ ܒܢܕ̈ܐ ܟܬܝܒܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܡܩܕܡ، ܝܥܢܝ، ܬܠܝܬܐ ܝܠܗ ܡܘܗܒܬܐ، ܐܢܫܐ ܕܗܘܐ ܠܗ ܡܘܗܒܬܐ ܚܝܠܢܬܐ، ܘܗܠܒܬ ܡܘܗܒܬܐ ܘܚܘܒܐ. ܒܣ ܙܡܪ̈ܐ ܕܪ̈ܘܐ، ܕܠܐ ܡܘܗܒܬܐ ܓܪܓ ܗܘܝܢ ܐܦ ܩܠܐ ܕܪ̈ܘܐ. ܝܥܢܝ ܬܪܝ ܡܢܕܝܢ̈ܐ ܓܪܓ ܠܚܡܝ ܩܕ ܗܘܐ ܙܡܪܐ ܕܪ̈ܘܐ. ܗܠܒܬ ܐܕܝܘܡ ܝܘܡܐ ܙܡܪ̈ܐ ܕܪ̈ܘܐ ܕܠܐ ܝܢܐ ܙܡܝܪ̈ܝܬܐ ܓܢܝܗܝ، ܒܣ ܐܢ ܡܠܚܡܝ ܢܐ ܓܘ ܕܗܝ ܥܕܢܐ ܘܗܪ ܙܡܪܝ ܢܐ، ܝܥܢܝ ܓܪܓ ܗܘܐ ܡܘܗܒܬܐ ܘܩܠܐ ܡܢ ܚܕܕܐ. ܒܣܝܡܐ ܪܒܐ ܪܒܐ ܡܢܗܪܝܬܐ، ܐܠܨܝܐ ܝܗܘܐ ܕܡܢܗܪܘܟܘܢ ܠܐܟܐ ܘܒܣܝܡܐ. ܫܡܐ ܕܟܬܒܐ ܐܠܦܐ ܒܢܕ̈ܐ، 1001 ܒܢܕܐ. ܐܣܝܐ ܝܩܝܪܐ، ܟܬܒܬܐ ܕܐܠܦܐ ܒܢܕ̈ܐ ܟܡܐ ܥܕܢܐ ܒܥܝܐ ܝܠܗ، ܘܠܐ ܝܬܘܢ ܣܦܝܩܐ ܩܐ ܕܐܘܐ ܡܢܕܝ، ܡܘܕ ܡܕܟܪܝ ܩܕܡܝܐ، ܟܕ ܝܬܘܢ ܐܣܝܐ ܓܘ ܒܝܬ ܟܪ̈ܝܗܐ ܘܡܠܦܢܐ ܓܘ ܬܪܝ ܒܝܬ ܨܘܒ̈ܐ، ܘܕܠܐ ܕܐܝܐ ܪܒܐ ܐܝܬܠܘܟܘܢ ܚܘܦܛ̈ܐ ܫܘܬܦܝ̈ܐ ܘܚܘܦܛ̈ܐ ܥܘܕܪܢܝܐ ܟܕ ܐܙܠܝܬܘܢ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܥܒܕܝܬܘܢ ܐܣܝܘܬܐ ܡܓܢ ܩܐ ܐܢܫ̈ܐ ܕܝܢܐ ܣܢܝܩܐ، ܚܕ ܚܕ ܓܗܐ ܫܒܬܐ ܘܚܕܒܫܒܐ ܝܢ ܥܕܢܐ ܕܒܛܝܠܘܬܘܟܘܢ، ܝܥܢܝ ܓܘ ܟܠܗ ܥܕܢܐ، ܘܗܠܒܬ ܐܝܬܠܘܟ ܒܪܬ ܙܘܓܐ ܘܐܝܬܠܘܟ ܒܪܬܐ ܘܐܦ ܐܢܝ ܣܢܝܩܐ ܝܢܐ ܠܥܕܢܐ ܕܥܒܕܬ ܡܢ ܥܕܢܘܟ. ܡܐܝܟܐ ܕܡܫܟܘܚܐ ܝܠܗ ܐܝܐ ܥܕܢܐ ܩܐ ܟܬܒܬܐ ܕ1001 ܒܢܕܐ؟ ܝܥܢܝ ܠܐ ܝܠܗ ܚܕ ܡܢܕܝ ܒܨܘܪܐ. ܚܘܪܝ ܫܪܝܪܐ، ܡܢܕܝ ܩܕܡܝܐ ܫܡܐ ܕܟܬܒܐ ܝܠܗ ܪܘܐ ܕܐܒܗ̈ܬܢ ܛܒ̈ܐ. ܐܘܐ ܝܠܗ ܫܡܐ ܕܟܬܒܐ. Subtitle ܕܝܗ ܝܠܗ 1001 ܒܢܕܐ ܕܪܘܐ. ܡܫܘܪܝܢ ܟܬܒܬܐ ܕܪܘܐ ܩܡ 5 ܫܢ̈ܐ. ܗܠܒܬ ܠܐ ܝܘܢ ܬܝܒܐ ܘܡܘܝܐ ܘܪܩܐ ܘܩܠܡܐ ܘܬܝܒܢ ܟܬܒܐ ܘܡܐ ܚܕ ܬܪܡܝܬܐ ܝܠܗ ܓܪܓ ܦܪܩܢܗ ܒܓܠܕܐ. ܕܘܙ ܒܠܝܓܐ ܪܒܐ، ܫܘܠܢ̈ܐ ܪܒܐ ܝܠܗ، ܐܝܢܐ ܡܢܕܪܫ ܓܘ ܥܒܕܬܐ ܕܚܕ ܫܘܠܐ ܐܬܝܐ ܝܠܗ ܚܕ ܨܘܪܬܐ ܩܡ ܥܝܢܘܟ، ܝܢ ܓܘ ܝܕܥܬܐ ܫܘܬܦܝܬܐ، ܝܢ ܓܘ TV، ܝܢ ܓܘ ܚܕ ܟܬܒܐ. ܐܗܐ ܨܘܪܬܐ ܫܒܩܐ ܝܠܗ ܚܕ ܡܥܒܕܢܘܬܐ ܒܓܘܝ، ܝܥܢܝ ܐܡܪܢ ܐܝܐ ܠܚܝܡܬܐ ܝܠܗ، ܓܪܓ ܟܬܒܢ ܚܕ ܡܢܕܝ ܡܢܗ ܣܒܒ ܡܘܪܓܫ ܠܗ ܚܕ ܪܓܫܐ ܓܘ ܠܒܝ، ܓܪܓ ܟܬܒܢ ܚܕ ܡܢܕܝ ܐܠܗ. ܬܡܐ ܒܕܐܢ ܗܪ ܟܬܒܐ. ܝܥܢܝ ܠܐ ܝܠܗ ܗܘܝܐ ܚܕ project ܩܕ ܡܘܬܒܐ ܬܪܡܝܬܐ ܕܡܘܬܒܐ ܥܕܢܐ ܘܡܘܬܒܐ ܓܪܓ ܡܢ ܣܥܬ ܗܕܟܐ ܗܠ ܣܥܬ ܗܕܟܐ ܒܝܘܡܐ، ܠܐ. ܐܬܝܐ ܝܠܗ ܒܥܕܢܐ ܒܥܕܢܐ. ܘܥܕܢܐ ܒܥܕܢܐ ܠܚܡܐ ܝܠܗ ܘܟܬܒܢ. ܐܢܐ ܗܡܫܐ ܟܠܗ ܫܘܠܢ̈ܝ ܕܝܢ ܥܒܝܕܐ ܝܠܗ ܥܠ iPhone. ܐܝ ܣܒܒ ܐܝܟ ܕܝܠܗ ܐܬܝܐ ܐܗܐ ܬܚܡܢܬܐ ܓܘ ܪܫܘܟ ܚܕ ܓܗܐ ܣܥܬ 2 ܩܕܡܬܐ ܪܓܫܬ، ܬܚܡܢܬܐ ܐܬܝܐ ܝܠܗ ܓܘ ܪܫܘܟ. ܟܐ ܫܩܠܢ iPhone ܗܪ ܟܬܒܢ ܒܥܕܢܐ. ܣܒܒ ܐܢ ܕܡܟ ܠܘܟ ܚܠܡ ܠܘܟ ܩܕܡܬܐ ܡܘܢܫܐ ܠܘܟ ܒܣ. ܦܐ، ܝܥܢܝ ܫܩܝܠܢ ܟܠ ܦܪܣܬ ܕܝܠܗ ܢܦܝܠܬܐ ܓܘ ܐܝܕܝ، ܕܝܢ ܚܙܝܐ ܚܕ ܡܢܕܝ ܕܝܠܗ ܡܘܬܝܐ ܚܕ ܪܓܫܬܐ ܓܘ ܠܒܝ، ܟܬܝܒܢ ܒܣ. ܡܢ ܗܕܟ، ܝܥܢܝ ܒܕܘܙܘܬܐ ܠܐ ܝܘܢ ܚܫܝܒܐ ܕܐܝܬ ܗܘܐ ܠܝ ܗܕܟܐ ܒܢܕ̈ܐ، ܐܢܐ ܚܫܝܒܢ ܗܘܐ، ܝܥܢܝ ܒܠܟܐ ܦܠܛܝ ܗܘܐ 600، 700 ܠܐ ܙܘܕܐ، ܐܝܢܐ ܓܗ ܬܝܒ ܠܢ ܦܠܚܐ ܥܠܗ، ܒܕܘܙܘܬܐ ܐܝܬ ܠܝ ܙܘܕܐ ܡܢ 1200. ܐܚܢܝ ܐܚܟܝ ܡܓܒܐ ܠܢ 1001، ܩܕ ܗܘܐ ܫܡܐ ܠܚܝܡܐ ܟ subtitle ܡܢ ألف ليلة وليلة ܡܐܟ ܕܐܡܪܝ. ܐܝܢܐ ܡܪܝܡ ܐܢܬ ܒܕܥܬܝܕ ܐܢ ܗܘܐ ܠܗ، ܛܝܪܬ ܐܢ ܗܘܐ ܠܗ ܚܝܠܐ، ܐܢ ܦܠܛܚ، ܝܥܢܝ ܛܒܥܬܐ ܬܪܝܢܝܬܐ، ܝܓܘܙ ܡܙܝܕܚ ܥܠܗ، ܘܗܪ ܒܥܕܢܐ ܡܐܟ ܬܢܝ ܗܘܐ ܠܘܟ، ܡܐܟ ܟܠܢ ܕܝܕܥܚ ܪܘܐ ܝܗܘܐ ܚܘܒܐ ܘܫܢܝܓܘܬܐ ܘܡܢܐ ܡܢܕܝܢ̈ܐ، ܘܒܬܪ ܗܕܟ ܗܘܐ، you know، ܚܘܫܓܪܘܬܐ ܘܐܪܙܘܬܐ ܡܢܕܝܢ̈ܐ ܐܚܪ̈ܢܐ. ܐܢܐ ܓܘ ܕܐܘܐ ܟܬܒܐ، ܝܥܢܝ ܡܟܠܫ ܠܝ ܩܕ ܡܘܪܝܢ ܡܠܘܐܐ ܐܚܪܢܐ، ܩܕ ܗܘܝܐ ܠܚܝܡܬܐ ܩܐ ܥܕܢܐ ܕܗܕܝܐ. ܡܘܬܚ ܠܗ ܟܬܒܐ ܬܡܢܝܐ ܬܪ̈ܥܐ. ܝܥܢܝ ܚܕ ܡܢܗ ܝܠܗ ܡܐܟ ܕܝܢ ܐܟܐ ܟܬܝܒܐ، ܝܠܗ ܐܘܡܬܐ ܘܬܫܥܝܬܐ، ܟܬܝܒܚ ܒܣܗ، ܐܝܬܠܢ ܚܘܒܐ ܘܫܢܝܓܘܬܐ، ܐܝܬܠܢ ܟܝܢܐ ܘܝܘܠܦܢܐ، ܪܒܐ ܡܢ ܕܐܢܝ ܝܘܠܦܢܝ̈ܐ ܝܠܗ، ܐܝܬܠܢ ܝܪܬܘܬܐ، ܐܝܬܠܢ ܬܘܕܝܬܐ، ܐܝܬܠܢ ܦܘܠܝܛܝܩܝ، ܫܘܝܫܐ، ܐܝܬܠܢ ܩܘܝܡܐ ܕܥܡܐ، ܐܗܐ ܡܢܕܝ ܕܒܪܐ ܠܗ ܓܘ ܐܬܪܐ ܕܥܝܪܩ، ܕܝܠܗ ܩܝܡܐ ܕܪܩܘܒܠ ܚܘܟܡܐ ܒܥܕܢܐ، ܘܐܝܬܠܢ ܐܕܫ̈ܐ ܦܪ̈ܝܫܐ. ܗܘ ܡܢܕܝ ܕܠܐ ܟܐ ܡܨܚ ܡܠܚܡܚ ܠܗ ܓܘ ܕܐܢܐ ܫܒܥܐ ܬܪ̈ܥܢܐ، ܦܪܝܫܚ ܠܗ ܓܘ ܬܪܥܐ ܬܡܝܢܝܐ ܗܘ ܕܝܠܗ ܐܕܫ̈ܐ ܦܪ̈ܝܫܐ. ܝܥܢܝ ܗܠܒܬ ܐܢܫ̈ܐ ܐܬܝܐ ܝܠܗ ܬܠܝܦܘܢ، ܐܬܝܐ ܝܠܗ ܩܪܝܬܐ ܡܢ ܐܬܪܐ، ܐܡܪܐ ܐܝܬ ܒܘܬ ܡܚܪܘܐ ܙܡܪܐ ܕܪܘܐ. ܙܡܪܐ ܕܪܘܐ ܐܚܟܝ ܚܘܒܐ ܘܫܢܝܓܘܬܐ ܝܠܗ؟ ܓܠ ܐܡܪܝ ܝܐ ܥܙܝܙܝ، ܩܡܘ ܓܪܓ ܠܗ ܐܙܠ ܐܘܐ ܐܡܢܐ ܠܩܕܡܐ؟ ܩܕܡܝܬܐ ܝܗܘܐ ܚܘܒܐ ܘܫܢܝܓܘܬܐ، ܐܝܢܐ ܐܕܝܘܡ ܚܝܚ ܓܘ ܚܕ ܕܘܢܝܐ ܦܪܝܫܬܐ. ܣܢܝܩܐ ܝܘܚ ܩܕ ܗܡܙܡܚ ܒܟܠ ܕܐܢܐ ܡܢܕܝܢ̈ܐ. ܐܝܢܐ ܗܠܒܬ ܠܐ ܡܨܬ ܐܬܝ ܡܚܕܬ ܠܗ ܟܠ ܚܕ ܦܪܨܘܦܐ، ܐܬܝܬ ܒܚܫܒܐ ܝܠܗ ܡܢܕܝ ܨܦܝܝ ܩܕ ܐܙܠܚ ܠܩܕܡܐ، ܓܪܓ ܡܓܪܒܚ ܘܐܙܠܚ. ܠܐ، ܟܠ ܚܕ ܠܗ ܪܥܝܢܐ ܓܢܗ، ܘܐܝܐ ܠܐ ܝܠܗ ܡܚܪܒܬܐ، ܐܝܐ ܡܥܬܪܬܐ ܝܠܗ، ܘܐܘ ܐܢܫܐ ܕܝܠܗ ܚܝܠܐ ܕܝܗ ܐܢ ܪܘܐ ܗܘܝܐ ܒܣ ܚܘܒܐ ܘܡܚܘܙܘܬܐ ܘܫܢܝܓܘܬܐ، ܗܪ ܡܢ ܡܢܕܝܢ̈ܐ ܩܪܝ ܝܢ ܟܬܒܝ ܝܢ ܙܡܪܝ، ܐܝܢܐ ܐܝܐ ܝܠܗ ܡܥܬܪܬܐ ܘܐܝܐ ܡܨܚ ܕܐܡܪܚ ܩܕ ܝܠܗ، ܝܥܢܝ ܡܥܒܘܪܐ ܝܬܘܢ ܒܘܥܕܐ ܚܕܬܐ ܓܘ ܪܘܐ، new dimensions ܓܘ ܙܡܪܐ ܕܪܘܐ. ܘܐܚܢܢ ܣܢܝܩܐ ܝܘܚ ܡܕܟܪܘܟܘܢ، ܚܝܘܬܐ ܒܪܚܫܐ ܝܠܗ ܠܩܕܡܐ، ܫܘܚܠܦ̈ܐ ܒܐܬܝܐ ܝܢܐ، ܐܚܢܢ ܒܥܝܚ ܕܒܢܘܢ̈ܢ ܘܒܢܬ̈ܢ ܡܚܙܝ ܚܘܒܐ ܩܐ ܕܐܗܐ ܐܕܫܐ ܕܙܡܪܐ، ܘܠܐ ܟܠ ܚܕ ܦܪܨܘܦܐ ܡܚܒ ܩܪܐ ܡܢܕܝ ܕܗܘܐ ܒܘܬ ܬܘܕܝܬܐ ܝܢ ܒܘܬ ܚܘܒܐ، ܟܠ ܚܕ ܐܝܬܠܗ ܚܕ ܚܘܒܐ ܩܐ ܚܕ ܡܢܕܝ ܦܪܝܫܐ، ܝܢ ܐܝܬ ܚܕܟܡܐ ܡܚܒܝ ܕܩܪܝ ܒܘܬ ܡܢܕܝܢ̈ܐ ܦܪ̈ܝܫܐ. ܡܢ ܗܕܟ ܒܣܡܐ ܓܢܘܟܘܢ ܩܐ ܕܐܘܐ ܫܘܠܐ، ܘܗܪ ܬܚܡܢܬܘܟܘܢ ܪܒܐ ܬܪܝܨܬܐ ܝܠܗ، ܘܗܪ ܒܛܠܒܘܢ ܡܢܘܟܘܢ ܕܐܙܠܝܬܘܢ ܠܩܕܡܐ ܒܐܝܐ ܐܘܪܚܐ. ܘܐܦ ܐܝܬ ܠܝ ܚܕ ܒܘܩܪܐ ܩܐ ܫܡܫܐ ܝܩܝܪܐ، ܗܠܒܬ 1100 ܒܢܕ̈ܐ ܦܝܫܝ ܡܫܘܕܪ̈ܐ ܩܐ ܡܝܩܪܘܬܘܟܘܢ، ܘܐܢܝ ܒܥܝ ܒܟܬܒܐ، ܒܥܝ ܡܬܘܝܐ ܒܐܕܫ̈ܐ ܦܨܠܐ ܡܦܪܘܟܘܢ، ܒܠܝܐ ܠܬܪ̈ܥܢܐ، ܘܗܠܒܬ ܐܦ ܐܡܢܐ ܛܒܥܬܐ ܕܚܕ ܟܬܒܐ، ܣܒܒ ܐܢ ܗܘܐ ܟܬܒܐ، ܐܢ ܗܘܐ ܟܠ ܡܢܕܝ ܕܗܘܐ ܡܐܟܘܠܬܐ، ܟܡܐ ܕܗܘܐ ܒܣܝܡܬܐ، ܐܢ ܦܨܠܐ ܕܡܐܟܘܠܬܐ ܠܐ ܗܘܐ ܫܦܝܪܐ، ܐܢܫܐ ܠܐ ܐܙܠ ܠܒܗ. ܡܢ ܗܕܟ ܐܦ ܟܬܒܐ، ܐܢ ܟܬܒܐ ܓܪܓ ܗܘܐ ܓܪܫܢܐ، ܡܐܟ ܟܠ ܡܢܕܝ ܕܐܕܝܘܡ ܝܘܡܐ ܕܝܢܐ، ܝܥܢܝ ܒܚܙܝܐ ܝܘܚ ܓܘ ܫܘܩܢ̈ܐ، ܐܢ ܡܢܕܝ ܗܘܐ ܓܪܫܢܐ، ܐܢܫ̈ܐ ܒܬ ܡܚܒܝ ܠܗ، ܒܬ ܙܒܢܝ ܠܗ. ܠܐ ܝܠܗ ܟܠܝܬܐ ܒܣ ܗܠܒܬ ܚܒܝܫܬܐ ܕܟܬܒܐ ܪܒܐ ܐܠܨܝܐ ܝܢܐ، ܒܣ ܡܢܕܪܫ، title، ܟܘܢܐ ܕܟܬܒܐ ܘܦܨܠܐ ܕܝܗ ܪܒܐ ܪܒܐ ܠܚܡܬܐ. ܗܝܓܗ ܡܢ ܗܕܟ ܟܡܐ ܥܕܢܐ ܘܡܘܕܝ ܟܠ ܚܕ ܚܙܐ ܠܘܟܘܢ ܓܘ ܕܐܝܐ ܬܪܡܝܬܘܟܘܢ؟ ܗܠܒܬ ܟܬܒܐ ܟܝܘܠܐ ܕܝܗ ܝܠܗ ܚܕܟܡܐ ܒܘܫ ܙܥܘܪܐ ܡܢ A4، ܒܘܫ ܙܥܘܪܐ ܝܠܗ ܡܢ A4، ܘܠܐ ܟܬܝܒܐ ܦܬܐ ܐܚܪܝܬܐ ܟܬܝܒܚ ܠܗ ܟܠܗ ܒEnglish، ܚܕܟܡܐ ܕܥܢܘܬܐ. ܟܬܒܐ، ܦܬܘܬ̈ܐ ܕܟܬܒܐ، ܝܥܢܝ ܒܣ ܕܒܢܕ̈ܐ ܝܠܗ 225 ܦܬܘܬ̈ܐ. ܫܟܠܐ ܨܘܪ̈ܝܬܐ ܕܝܠܗ ܓܘܗ ܝܠܗ 1001، 1001 ܨܘܪܬܐ. Chapters ܝܥܢܝ ܬܪܥܐ ܝܠܗ ܬܡܢܝܐ. ܚܫܚܬܐ ܝܠܗ 16147. 16147 ܚܫܚܬܐ ܝܠܗ ܓܘܗ. ܗܠܒܬ ܩܠܦܐ، ܐܣܟܝܡܐ ܕܩܠܦܐ ܦܝܫܐ ܝܠܗ ܡܘܬܒܐ ܒܝܕ ܡܝܩܪܐ ܓܘܢܝ ܝܘܢܕܡ. ܝܠܗ ܚܕ ܝܠܐ ܛܒܐ ܘܚܕ ܝܠܐ ܪܒܐ ܡܗܝܪܢܐ ܡܥܕܪܢܐ. ܬܝܒܢ ܟܣܠܗ ܓܗܐ ܩܕܡܝܬܐ ܝܗܒܢ ܬܚܡܢܬܐ ܡܘܕܝ ܝܠܗ، ܐܡܝܪܢ ܡܘܕܝ ܝܠܗ ܟܬܒܐ ܘܗܠܒܬ ܗܘ ܝܕܥ ܡܘܕܝ ܝܠܗ ܪܒܐ، ܩܝܡܐ ܝܠܗ ܥܒܕ ܠܗ ܣܘܟܠܐ ܕܩܠܦܐ، ܣܘܟܡܐ ܕܩܠܦܐ، ܛܘܪܢܐ ܝܠܗ ܡܘܬܒܐ، ܘܚܕ ܦܪܨܘܦܐ ܡܢ ܢܠܐ، ܡܝܩܪܐ ܣܛܝܦܢ، ܗܘܐ ܒܣܝܡܐ ܪܒܐ ܡܫܘܕܪ ܠܗ ܫܟܠܐ ܕܝܗ، ܘܠܐ ܝܠܗ ܡܘܩܒܠܐ ܕܝܘܚ ܡܘܬܒܐ ܠܗ ܫܟܠܐ ܕܝܗ ܠܦܬܐ ܩܕܡܝܬܐ. ܘܩܠܦܐ ܒܪܚܨܐ ܕܟܬܒܐ ܗܪ ܛܘܪܢܐ ܝܠܗ ܘܬܠܓܐ ܝܠܗ ܘܩܩܘܢܐ ܗܘܠܗ ܬܝܒܐ ܠܐܝܣܪܐ ܒܩܪܝܐ. ܪܒܐ ܨܦܝܝ ܒܣܡܐ ܓܢܘܟ. ܗܐ، ܩܕ ܚܕ ܡܢܕܝ ܗܘܐ ܐܣܝܪܐ ܒܘܬ ܪܒܐ، ܝܥܢܝ، ܐܝܟ ܕܐܡܝܪܘܟ ܐܬ ܡܘܕܟܪܘܟ، ܩܠܦܐ ܐܝܬ ܠܗ ܪܒܐ ܡܥܒܕܢܘܬܐ ܩܐ ܟܬܒܐ، ܡܘܕܝ ܝܠܗ ܟܬܒܐ. ܘܫܘܪܝܐ، ܐܝܬܠܢ ܥܘܬܕܐ، ܘܐܝܬܠܢ ܡܩܪܒܢܘܬܐ، ܗܠܒܬ، ܡܦܩ ܒܪܘܚܐ ܐܡܪܚ ܠܗ. ܟܐ ܕܟܬܘܪ ܣܡܝܪ ܟܬܝܒܐ ܝܠܗ، ܘܚܕ ܚܒܪܐ ܐܘܦ ܗܘ، ܚܒܪܐ ܫܪܝܪܐ ܝܠܗ، ܗܕܝܐ ܚܝܢܐ ܕܡܠܒܢ ܝܠܗ، ܡܝܩܪܐ ܒܕܪܢ ܥܘܡܪܝܐ، ܐܘܦ ܗܘ ܟܬܝܒܐ ܝܠܗ ܚܕܐ ܡܘܕܥܢܘܬܐ ܒܘܬ ܕܐܘܐ ܟܬܒܐ. ܒܣܡܐ ܓܢܗ ܟܠܢ ܦܪܨܘܦܐ. ܘܐܝܬܠܢ ܕܘܫܢܐ، ܗܠܒܬ، ܐܣܝܐ ܣܡܝܪ ܝܠܗ ܟܬܝܒܐ ܠܗ ܕܘܫܢܐ ܡܩܪܒܬܐ. ܘܟܬܝܒܚ ܐܟܐ ܡܚܘܝܢܐ ܕܝܗ، ܟܠ ܡܚܘܝܢܐ ܕܝܗ ܟܬܝܒܚ ܠܗ. ܝܐ. ܫܡܫܐ ܠܐ ܝܠܗ ܡܬܢܘܝܐ، ܐܝܢܐ 100 ܣܥܬ̈ܐ ܬܝܒܚ ܡܘܕܠܐ ܥܠ Zoom. ܝܕܥܢ، ܗܕܟܐ ܣܒܒ ܡܢܕܝ ܝܥܢܝ ܫܩܠܝ ܪܒܐ ܥܕܢܐ. ܪܒܐ ܥܕܢܐ، ܣܒܒ ܟܡܐ ܕܩܪܝܬ ܠܗ، ܝܥܢܝ، ܐܠܗܐ ܝܕܥ ܟܡܐ ܓܗ̈ܐ ܩܪܝܐ ܐܢܐ ܒܢܕ̈ܐ، ܡܫܟܚܬ ܚܕ ܡܟܝܦܘܬܐ ܠܐ ܕܚܙܝܐ، ܝܥܢܝ، ܗܡܫܐ ܐܡܪܚ ܐܪܒܥܐ ܙܘܓܐ ܕܥܝܢ̈ܐ ܒܘܫ ܨܦܝܝ ܝܠܗ ܡܢ ܬܪܝ ܙܘܓܐ ܕܥܝܢ̈ܐ. ܗܕܟܐ ܝܠܗ، ܗܕܟܐ ܝܠܗ. ܟܠ ܬܪܥܐ ܐܝܬ ܠܗ ܡܢܝܢܐ ܕܓܢܗ، ܗܕܝܐ ܐܝܟ ܕܡܘܕܟܪܗ ܕܟܬܘܪ، ܬܪܥܐ ܩܕܡܝܐ ܝܠܗ ܐܘܡܬܐ ܘܬܫܥܝܬܐ، ܗܠܒܬ ܗܘ ܩܕܡܝܐ ܓܪܓ ܗܘܐ ܐܘܡܬܐ ܘܬܫܥܝܬܐ. ܒܣܡܐ ܓܢܘܟ. ܝܠܗ ܚܒܝܫܐ 163 ܒܢܕ̈ܐ. ܘܡܢ ܒܬܪ ܕܐܝܓܗ ܐܬܐ ܠܗ ܬܪܥܐ ܐܚܪܢܐ، ܟܠ ܬܪܥܐ ܐܝܬ ܠܗ ܒܢܕ̈ܐ ܕܓܢܗ، ܐܝܢܐ ܡܢܝܢܐ ܕܟܬܒܐ ܕpages، ܦܬܘܬ̈ܐ، ܐܬܝܐ ܝܠܗ ܚܕ ܒܬܪ ܕܗܘ ܐܚܪܢܐ. ܐܬܝܐ ܝܠܗ ܚܕ ܒܬܪ ܕܗܘ ܐܚܪܢܐ. ܗܠܒܬ ܠܐ ܗܘܐ ܗܣܢܝ، ܠܐ ܗܘܐ ܗܣܢܝ، ܕܟܬܘܪ ܐܝ ܡܫܕܪ ܗܘܐ ܠܗ ܩܐܠܝ، ܐܢܐ ܝܕܥܢ ܗܘܐ ܠܗ formatting، ܐܝ ܡܚܕܪܢ ܗܘܐ ܠܗ font، ܪܒܐ ܐܪܩܝ ܗܘܐ ܐܢܐ ܨܘܪ̈ܝܬܐ ܡܢܝ. ܡܕܪܣܢ ܗܘܐ ܠܗ ܨܘܪ̈ܝܬܐ، ܐܪܩܝ ܗܘܐ ܪܒܐ، ܡܬܚ ܪܒܐ، ܥܒܝܕܚ ܠܗ footnote، ܠܫܢܐ، ܩܡ ܦܫܩܬܐ ܕܒܢܕ̈ܐ، ܩܡ ܦܫܩܬܐ، ܥܒܝܕܚ ܠܗ ܒܠܫܢܐ ܐܬܘܪܝܐ، ܒܠܫܢܐ ܐܢܓܠܝܙܝܐ، ܒܠܫܢܐ ܥܪܒܝܐ، ܪܒܐ ܨܘܪ̈ܝܬܐ، ܪܒܐ ܡܢܕܝܢ̈ܐ ܐܝܬܢ ܕܝܠܗ ܐܣܝܪ̈ܐ ܒܘܬ ܐܘܡܬܐ ܠܐܟܐ، ܕܝܠܗ ܐܣܝܪ̈ܐ ܒܬܫܥܝܬܐ، ܕܝܠܗ ܐܣܝܪ̈ܐ ܒgeography، ܕܝܠܗ ܐܣܝܪ̈ܐ ܒܪܒܐ ܡܢܕܝܢ̈ܐ ܚܙܝܬ ܠܗ ܣܘܪܝܬܐ، ܝܠܗ ܚܕ ܟܬܒܐ ܡܠܦܢܐ. ܝܥܢܝ ܐܦ ܩܐ ܝܠ̈ܐ، ܐܦ ܩܐ ܡܕܪ̈ܫܝܬܐ ܡܨܚ ܡܠܦܚ ܠܗ ܐܢܐ ܝܠܗ ܪܬܘܬܐ ܕܐܒܗ̈ܬܐ. ܐܝ ܓܪܓ ܦܝܫܐ ܡܘܠܦܬܐ. ܚܝܬ، ܚܝܬ، ܒܣܡܐ ܓܢܘܟ. ܕܐܟܝ ܕܡܘܕܟܪܗ ܕܟܬܘܪ، ܠܐ ܗܘܐ ܗܣܢܝ ܡܫܕܪܬܐ ܘܫܟܠܐ ܘܫܒܘܩ ܡܢ ܥܕܢܐ ܠܐ ܗܘܐ ܒܠܚܡܐ ܪܒܐ ܒܝܠ ܣܝܕܢܝ ܘܕܘܟܬܐ ܕܠܘܣ ܐܢܓܠܣ ܕܝܠܗ ܒܚܝܐ ܕܟܬܘܪ. ܪܒܐ ܓܗ̈ܐ ܟܬܒܢ ܗܘܐ، ܡܫܕܪ ܗܘܐ ܠܝ، ܡܓܘܒ ܗܘܐ ܠܝ، ܐܡܪ ܗܘܐ ܠܐ ܕܡܝܟܐ. ܣܥܬ ܓܡܠܐ ܟܣܠܘܟܘܢ. ܣܥܬ 1 ܒܬܪ ܩܕ ܠܝܠܐ، ܕܘܠܗ ܒܟܬܒ ܠܗ. ܒܪܫܝ ܐܡܪܝܢ ܗܘܐ ܠܗ ܚܠܬ ܩܡ ܕܡܐ. ܐܢܫܐ ܒܪܚܐ ܕܣܦܪ. ܐܚܪܢܐ، ܚܕ ܡܢܕܝ ܦܪܝܫܐ ܝܠܗ ܒܕܐܗܐ ܟܬܒܐ ܒܕܘܙܘܬܐ، ܝܥܢܝ ܟܬܒܐ ܕܣܘܙܢ ܩܨܪܝܬܐ ܘܥܒܕܝܫܘܥ ܡܠܟܘ ܘܪܒܝ ܕܢܝܐܝܠ، ܘܐܝܬ ܒܚܫܒܢ ܩܫܐ، ܚܕ ܩܫܐ ܐܚܪܢܐ ܓܘ ܕܗܘܟ، ܩܫܐ ܥܡܘ، ܐܦ ܗܘ ܟܬܝܒܐ ܝܠܗ ܚܕܟܡܐ ܒܘܬ ܐܢܐ ܒܢܕ̈ܐ ܕܝܠܗ ܦܝܫܐ ܕܟܝܪܐ ܒܐܒܗ̈ܬܐ ܒܒܘ̈ܬܐ. ܐܢ ܕܒܩܝܬ ܠܗ ܟܬܒܐ ܕܪܘܐ، ܐܚܟܝ ܩܪܝܬ ܒܢܕ̈ܐ، ܝܥܢܝ ܠܐ ܐܣܪ ܠܘܟ ܒܝܗ ܣܒܒ ܟܬܝܒܬܐ ܝܠܗ. ܐܝܢܐ ܐܢ ܕܝܘܚ ܡܬܘܝܐ ܚܕ ܫܟܠܐ، ܝܡܝܢܐ ܗܘ ܒܢܕܐ، ܦܝܫܐ ܝܠܗ ܓܪܫܢܐ ܟܬܒܐ. ܗܠܒܬ ܐܘܐ ܟܬܒܐ ܠܐ ܝܠܗ ܚܫܝܚܐ ܩܕ ܕܒܩܝܬ ܠܗ ܩܪܝܬ ܠܗ ܡܢ ܛܪܦܐ ܩܕܡܝܐ ܗܠ ܛܪܦܐ ܐܚܪܝܐ. ܗܘ ܡܬܝܬ ܠܗ ܠܕܦܢܘܟ، ܐܝܡܢ ܕܐܙܠܬ ܕܡܟܬ، ܩܡ ܕܡܟܬ، ܫܩܠܬ ܠܗ، ܩܪܝܬ ܠܗ ܚܕ ܒܢܕܐ ܬܪܝ، ܓܫܩܬ ܒܫܟܠܐ، ܐܬܝ ܨܠܡܢܝܬ̈ܐ ܕܓܘܘܟ. ܐܢܐ ܒܚܫܒܢ ܩܪܝܬܐ ܕܐܘܐ ܟܬܒܐ ܓܪܓ ܗܘܝܐ ܚܕ ܡܬܚܐ ܝܪܝܟܐ ܕܥܕܢܐ، ܩܕ ܡܨܬ ܡܒܣܡܬ ܒܝܗ. ܝܐ، ܡܕܟܪܘܟ ܟܬܒܐ ܕܪܒܝ ܥܒܕܝܫܘܥ ܘܪܒܝܬܐ ܣܘܙܢ ܘܐܦ ܕܡܢܚܐ ܪܒܝ ܕܢܝܐܝܠ. ܒܫܪܪܐ ܡܢܗܪܝܬܐ ܕܝܢܐ ܟܬܝܒܐ ܠܗܝ، ܕܘܙ ܒܢܕ̈ܐ ܬܡܐ ܝܢܐ ܘܠܐ ܝܢܐ ܕܓܢܝܗܝ ܫܩܝܠܐ ܠܗ. ܒܣ ܐܢ ܡܢܗܪܝܬܐ ܕܝܢܐ ܟܬܝܒܐ ܠܗܝ، ܘܦܪܝܫܐܝܬ ܟܬܒܐ ܕܪܒܝܬܐ ܣܘܙܢ ܘܪܒܝ ܥܒܕܝܫܘܥ، ܚܕܟܡܐ ܡܢܗܪܝܬܐ، ܚܕ ܗܘܓܝܐ ܪܒܐ ܝܪܝܟܐ ܘܒܣܝܡܐ. ܐܢܐ ܒܘܫ ܫܩܠܢ ܒܘܣܡܐ ܩܪܝܬܐ ܕܐܢ ܗܘܓܝܐ ܘܕܐܢ ܡܢܗܪܝܬܐ ܡܢ ܒܢܕ̈ܐ ܕܪܘܐ ܥܘܢܝܬܐ ܒܓܢܗ. ܗܝܓܗ ܡܢ ܗܕܟ ܚܕܐ ܣܢܝܩܘܬܐ ܗܘܐ ܪܒܐ ܐܠܨܝܬܐ، ܘܡܐܟ ܕܐܡܪܬ ܐܚܬܘܢ ܫܩܠܘ ܝܬܘܢ، ܬܡܡܘ ܝܬܘܢ ܐܝ ܘܠܝܬܐ ܘܒܪܚܫܐ ܠܗ ܩܕܡܐ ܩܕ ܠܚܡܝ ܐܢܐ ܥܘܢܝܬܐ ܒܢܕ̈ܐ ܩܐ ܝܘܒܠ̈ܐ ܕܒܐܬܝܐ ܝܢܐ ܓܘ ܕܐܢܐ ܡܚܕܘܪ̈ܐ ܦܪ̈ܝܫܐ ܕܝܗܘܐ ܦܪ̈ܝܫܐ ܡܢ ܡܚܕܘܪܐ ܕܚܝܝ ܗܘܘ ܓܘܗ ܐܒܗ̈ܬܢ ܓܘ ܦܘܪܥܢܐ ܕܗܟܪܝ. ܐܕܝܐ، ܐܚܘܢܘ̈ܬܝ ܝܩܝܪ̈ܐ، ܐܝܡܢ ܕܡܚܟܘܝܐ ܝܘܚ ܒܘܬ ܕܐܗܐ ܟܬܒܐ ܘܒܘܬ ܒܢܕ̈ܐ ܕܪܘܐ، ܪܒܐ ܩܡ ܗܘܐ ܠܝ ܠܗܝܩܘܬܐ، ܘܒܚܫܒܢ ܐܦ ܚܙܝܢ̈ܐ ܕܝܢ ܩܡ ܗܘܐ ܠܗ ܠܗܝܩܘܬܐ ܕܫܡܥܝ ܚܕܟܡܐ ܡܢ ܕܐܢܐ ܒܢܕ̈ܐ ܕܟܬܝܒܐ ܝܬܘܢ ܓܘ ܕܐܗܐ ܟܬܒܐ. ܡܨܝܬܘܢ ܟܠ ܚܕ ܡܢܘܟܘܢ ܩܪܐ ܝܢ ܙܡܪ ܬܪܝ ܬܠܬܐ ܡܢ ܕܐܢܐ ܒܢܕ̈ܐ؟ ܙܡܝܪܬܐ ܡܢܫܝ ܒܨܝ. ܙܡܝܪܬܐ ܡܢܫܝ ܒܨܝ. ܐܚܪܢܐ ܫܡܫܐ ܒܠܟܐ ܙܡܪ ܠܗ، ܝܢ ܟܒܪ ܫܡܫܐ. ܠܝܬ ܠܗ ܩܠܐ. ܐܝܬܠܢ ܚܕܟܡܐ ܒܢܕ̈ܐ، ܡܨܚ ܩܪܚ ܠܘܟ. ܟܠ ܚܕ ܡܢܘܟܘܢ ܡܓܒܐ ܬܪܝ ܬܠܬܐ. ܠܐ، ܐܬ ܡܓܒܝ ܘܩܪܝ، ܐܢܐ ܘܚܪܝܐ ܒܬ ܐܡܪܢ ܠܗ، ܠܒܠܝ ܝܠܗ، ܗܠܐ ܠܒܠܝ ܝܠܗ. ܕܢܝ ܓܘܪܓ. ܗܐ. ܐܪܬܐ ܝܠܗ، ܚܕ ܒܢܕܐ ܒܩܪܢܘܟ ܝܠܗ ܓܘ ܬܪܥܐ ܕܝܪܬܘܬܐ ܘܡܕܝܢܝܘܬܐ. ܝܠܗ ܒܢܕܐ ܡܢܝܢܐ ܕܝܗ 70، ܐܘܐ ܗܕܝܐ ܬܦܩ ܠܗ، ܝܥܢܝ ܓܘ ܕܐܝܐ ܦܬܐ. ܝܠܗ ܒܘܬ ܕܢܝ ܓܘܪܓ. ܡܢܚܐ ܕܢܝ ܓܘܪܓ. ܡܢܚܐ ܕܢܝ ܓܘܪܓ، ܟܬܝܒܚ ܠܗ ܠܐܟܐ footnote ܕܝܗ. ܗܠܒܬ ܕܟܬܘܪ ܣܡܝܪ ܟܬܝܒܐ ܝܠܗ ܩܐ ܕܢܝ ܓܘܪܓ، ܒܕܘܩܐ ܕܥܬܝܩܝܬܐ ܘܬܫܥܝܬܐ ܕܐܒܗ̈ܬܐ ܡܝܬ ܠܗ ܘܫܡܗ ܠܐ ܡܝܬܐ. ܡܨܝܬܘܢ ܕܝܗܒܝܬܘܢ ܚܕܐ ܡܢܗܪܬܐ، ܬܒܪ ܐܝܬ ܐܢܫ̈ܐ ܠܐ ܝܢܐ ܫܡܝܥܐ ܡܢܝ ܝܗܘܐ ܕܟܬܘܪ ܕܢܝ ܓܘܪܓ. ܕܟܬܘܪ ܕܢܝ ܓܘܪܓ ܝܗܘܐ ܡܕܒܪܢܐ ܕܒܝܬ ܥܬܝܩܝܬ̈ܐ ܕܟܠܗ ܥܝܪܩ. ܝܠܗ ܚܕ ܒܢܝ ܥܡܢ ܐܬܘܪܝܐ ܘܪܒܐ ܝܠܝܦܐ ܝܗܘܐ ܘܪܒܐ ܝܕܥ ܗܘܐ ܒܘܬ ܕܐܢ ܥܬܝܩܝܬ̈ܐ. ܒܬܪ ܕܝܠܗ ܦܠܝܛܐ ܡܢ ܥܝܪܩ، ܒܬܪ ܕܝܠܗ ܥܒܝܪܐ ܐܡܪܝܟܐ ܒ2003 ܘܡܘܚܪܒܐ ܒܝܬ ܥܬܝܩܝܬ̈ܐ، ܦܪܝܩܐ ܠܐܡܪܝܟܐ، ܡܩܪܐ ܗܘܐ ܓܘ University of Sunnyside. ܐܝܢܐ ܚܕ ܝܘܡܐ ܗܘ ܚܫܐ ܠܟܢܕܐ ܩܕ ܝܗܒܠ ܚܕ lecture، ܡܘܢܝܚ ܗܘܐ ܠܗ ܓܘ airport. ܐܝܬ ܐܢܫ̈ܐ ܒܐܡܪܐ ܝܢܐ ܡܣܘܡܐ ܝܠܗ ܡܘܣܡܐ، ܐܝܬ ܐܢܫ̈ܐ ܒܐܡܪܐ ܝܠܗ ܡܘܬܐ ܕܐܠܗܐ، ܠܐ ܝܕܥܚ ܠܗ. ܐܝܢܐ ܒܘܬ ܗܕܟ، ܝܥܢܝ ܗܘ ܐܢܫܐ ܪܒܐ ܗܘܐ ܠܗ ܥܝܩܐ. ܐܝܬ ܗܘܐ ܥܝܩܘܬܐ ܓܘܪܬܐ ܓܘ ܠܒܗ ܡܢ ܒܬܪ ܕܝܗܘܐ ܡܘܚܪܒܐ ܒܝܬ ܥܬܝܩܝ̈ܬܐ. ܡܢ ܗܕܟ ܐܝܓܗ ܕܚܙܐ ܠܝ ܐܗܐ ܣܪܛܐ ܕܝܗ، ܚܦܝܩܐ ܠܚܕ ܠܘܚܐ ܕܐܬܘܪ̈ܝܐ، ܐܬܐ ܠܗ ܠܒܠܝ ܒܐܡܪܢ ܐܗܐ ܡܢܕܝ، ܒܕܘܩܐ ܕܥܬܝܩܝ̈ܬܐ، ܝܥܢܝ منقب. ܕܘܩܐ ܕܥܬܝܩܝ̈ܬܐ ܘܬܫܥܝܬܐ ܕܐܒܗ̈ܬܐ ܡܝܬ ܠܗ ܫܡܗ ܠܐ ܡܝܬܐ. ܒܣܡܐ ܓܢܘܟܘܢ. ܝܥܢܝ ܐܗܐ ܕܥܬܐ ܕܐܝܩܪܐ ܝܠܗ ܘܕܘܟܪܢܐ ܕܐܗܐ ܡܝܩܪܐ ܐܬܘܪܝܐ ܗܘܐ ܢܝܚܐ ܘܐܠܗܐ ܡܢܝܚ ܠܗ. ܒܣܡܐ ܓܢܘܟܘܢ. ܐܢܝ ܗܕܟܐ ܝܠܗ. ܐܝܬ ܠܢ ܚܕ ܪܒܝ ܩܫܐ، ܪܒܝ ܩܫܐ ܝܠܗ ܕܢܚܐ ܨܡܘܐܝܠ، ܕܝܠܗ ܡܢ ܟܠܝܦܘܪܢܝܐ، ܚܕ ܐܢܫܐ ܪܒܐ ܝܠܝܦܐ ܝܠܗ، ܠܐ ܐܚܟܝ ܒܚܩܠܐ ܕܬܘܕܝܬܐ، ܐܠܐ ܒܣܦܪܝܘܬܐ. ܝܥܢܝ ܐܝܬ ܠܗ ܟܬܒ̈ܐ، 9 ܗܠ 10 ܟܬܒ̈ܐ، ܐܢܐ ܟܠܗ ܙܒܝܢܢ. ܐܦ ܐܢܐ ܕܝܗ، ܦܚܠܬܝ ܕܝܗ ܛܠܝܒܝ ܗܘܐ ܠܗ ܫܒܬܐ ܕܥܒܪܗ ܡܛܝ ܗܘܐ ܠܗ، ܘܟܬܝܒܘܢ ܩܐܠܝ ܕܝܗ ܛܥܝܢܘܢ ܪܒܐ ܡܢܬܐ ܡܢܗ، ܗܘܐ ܒܣܝܡܐ ܪܒܐ، ܪܒܐ ܟܫܝܪܐ ܝܠܗ، ܩܫܝܫܐ ܨܡܘܐܝܠ. ܨܡܘܐܝܠ. ܦܐܢܐ ܟܬܝܒܢ ܒܘܬ ܕܝܗ، ܫܡܘܐܝܠ ܕܢܚܐ ܩܫܝܫܐ، ܒܝܘܠܦܢܐ ܡܛܐ ܠܗ ܠܢܝܫܐ، ܟܠ ܐܕܫ̈ܐ ܕܚܝ̈ܐ ܦܪܝܫܐ. ܒܣܡܐ ܓܢܘܟܘܢ، ܗܪ ܚܫܝܚܐ ܝܠܗ ܘܒܘܫ ܙܘܕܐ، ܩܫܝܫܐ ܡܩܠܣܐ. ܐܘܐ ܐܝܬܠܢ، ܒܣ ܚܠܨ. ܩܕܝܫܐ ܡܠܟܘ، ܐܝܬ ܩܫܐ ܚܘܫܒܐ، ܐܘܐ ܬܘܕܝܬܐ ܗܘܐ، ܐܘܐ ܐܝܬܠܢ ܚܕ ܐܚܪܢܐ ܪܒܐ ܝܠܗ، 1001 ܝܠܗ، ܡܢܝ ܡܘ ܒܩܪܚ. ܠܐ، ܠܐ، ܡܝܪܝ ܡܓܒܘܢ ܬܪܝ ܬܠܬܐ ܐܪܒܥܐ. ܐܢܐ ܒܥܝܢ ܕܐܡܪܢ ܚܕ، ܣܒܒ ܐܢܐ ܗܘ ܪܒܐ ܐܝܬܠܗ ܚܕ ܕܘܟܐ ܓܘܪܬܐ ܓܘ ܠܒܝ. ܗܘ ܝܠܗ ܐܬܝܐ ܡܢ ܚܕܟܡܐ ܡܢ ܥܝܕ̈ܐ ܬܚܘܡܢܝ̈ܐ ܒܢܝ̈ ܐܘܡܬܢ. ܬܚܘܡܢܝ̈ܐ ܗܠ ܗܕܝܐ، ܐܝܡܢ ܕܗܘܝ ܓܘ ܚܕ ܡܫܬܘܬܐ ܕܚܕܘܬܐ، ܝܡܪܝ ܒܚܘܒܐ ܕܣܡܝܪ ܚܘܫܒܐ، ܒܚܘܒܐ ܕܫܡܫܐ ܣܡܝ، ܒܚܘܒܐ ܕܣܡܝܪ، ܘܐܚܪܝܬܐ ܚܬܡܝ ܠܗ ܒܚܘܒܐ ܕܦܪܫܐ ܚܣܝܦܐ ܥܠ ܦܘܡܗ. ܐܗܐ ܝܠܗ ܚܕ ܥܝܕܐ، ܘܐܗܐ ܥܝܕܐ ܐܝܬܠܗ ܚܕ ܡܥܢܝܐ ܪܒܐ، ܝܥܢܝ ܥܘܡܩܐ ܓܘܪܐ ܓܘ ܕܐܗܐ ܡܥܢܝܐ. ܦܐܢܐ ܐܡܝܪܝ ܗܘ ܓܪܓ ܠܐ ܡܝܬ، ܡܘܬܒܢ ܚܕ ܒܢܕܐ ܪܒܐ، ܘܛܠܝܒܢ ܡܝܩܪܐ ܣܪܓܘܢ ܝܘܚܢܢ ܒܙܡܪ ܠܗ ܐܚܟܝ ܩܬܝ. ܙܡܝܪܐ ܝܠܗ، ܥܒܝܕ ܠܗ record ܓܘ ܙܠܩܠܐ ܘܐܝܬ ܡܢܝ. ܗܘ ܒܢܕܐ ܕܝܢ ܟܬܝܒܐ، ܒܐܡܪܐ ܝܠܗ ܒܚܘܒܐ ܕܡܢ ܦܠܫ ܠܗ ܒܫܡܗ. ܠܐ ܒܫܡܐ ܕܥܪܒܝܐ، ܠܐ ܒܫܡܐ ܕܩܘܪܕܝܐ. ܒܫܡܐ ܕܓܢܗ، ܒܫܡܐ ܕܐܘܡܬܐ. ܚܘܒܐ ܕܡܢ ܦܠܫ ܠܗ ܒܫܡܗ، ܐܝܬܘܬܐ ܕܒܒܐ ܘܝܡܗ، ܘܦܪܫܐ ܚܣܝܦܐ ܥܠ ܦܘܡܗ. ܒܣܡܐ ܓܢܘܟ. ܩܡܘ ܐܡܪܝ ܗܘܐ ܠܗ ܐܘܐ ܚܒܪܐ؟ ܒܣ ܡܫܡܥܢ ܒܚܫܒܐ. ܗܐ، ܐܢܐ ܝܕܥܢ ܩܨܬ ܡܘܕܝ ܝܠܗ ܩܨܬ ܦܪܫܐ ܚܬܝܡܐ ܥܠ ܦܘܡܗ. ܒܥܝܬ ܝܗܒܬ ܠܗ ܐܝܐ ܡܢܗܪܬܐ ܩܐ ܦܪ̈ܓܢܐ ܕܝܢ ܕܝܕܥܝ ܡܠܐ ܡܐܝܟܐ ܝܠܗ ܐܬܝܐ ܐܝܐ، ܐܘ ܚܒܪܐ ܐܝ ܡܠܬܐ. ܐܘܐ ܥܝܕܐ ܡܐܝܟܐ ܝܠܗ ܐܬܝܐ. ܐܝܐ ܗܘܝܬܐ ܝܠܗ ܒܥܕܢܐ ܕܝܠܗ ܦܝܫܬܐ ܦܪܡܬ ܕܐܬܘܪ̈ܝܐ، ܦܠܫܐ ܬܒܝܠܝܐ ܩܕܡܝܐ. ܐܢܫ̈ܐ ܥܪܝܩܐ ܝܗܘܘ، ܥܪܩܝ ܗܘܘ، ܘܐܢܫ̈ܐ ܓܘܪ̈ܐ ܡܪ̈ܥܐ ܟܐ ܡܝܬܝ ܗܘܘ ܥܠ ܐܘܪܚܐ. ܟܐ ܚܦܪܝ ܗܘܘ ܚܕܟܡܐ ܟܠܬܐ ܠܛܐ، ܟܐ ܩܒܪܝ ܗܘܘ ܠܗ ܗܘ ܡܝܬܐ ܬܡܐ، ܐܝܢܐ ܠܐ ܣܒܪܝ ܗܘܘ ܡܬܒܝ ܗܘܘ ܠܗ ܦܪܫܐ. ܦܪܫܐ ܝܠܗ ܗܘ ܟܐܦܐ ܕܟܬܒܝ ܫܡܐ ܕܡܢܚܐ ܐܠܗ، ܫܢܬܐ ܕܝܠܗ ܒܪܝܐ، ܫܢܬܐ ܕܝܠܗ ܡܝܬܐ، ܡܬܒܝ ܨܠܝܒܐ ܐܠܗ. ܐܢܝ ܠܐ ܡܨܝ ܡܙܝܢܝ ܗܘܘ ܠܗ، ܡܢ ܣܒܒ ܩܘܪܕܝܐ ܘܬܘܪܟܝܐ ܚܦܪܝ ܗܘܘ ܠܗ ܩܒܪܐ. ܟܐ ܟܬܒܝ ܗܘܘ ܠܗ، ܡܕܡܟܝ ܗܘܘ ܠܗ ܦܪܫܐ ܥܠ ܦܘܡܗ، ܠܐ ܡܚܙܝ ܗܘܘ ܩܪܝܬܐ. ܐܢܝ ܥܒܕܐ ܝܠܗ ܐܝܐ، ܐܡܪܐ ܝܠܗ ܩܐܠܢ ܒܚܕ ܐܘܪܚܐ، ܩܐ ܝܘܒܠܐ ܚܕܬܐ، ܐܦܢ ܕܚܕܝܐ، ܐܝܢܐ ܓܪܓ ܗܝܟ ܠܐ ܡܢܫܚ ܠܗܘܢ ܐܢ ܐܢܫ̈ܐ ܕܝܠܗ ܡܝܬܐ ܒܐܘܪܚܐ، ܠܐ ܝܠܗ ܦܝܫܐ ܩܒܝܪܐ ܥܝܕܐܝܬ ܡܐܟ ܟܠ ܐܢܫܐ ܐܚܪܢܐ. ܝܥܢܝ ܐܘܐ ܫܒܝܩܐ ܝܠܗ ܚܕ ܠܗܝܩܘܬܐ ܓܢܝ ܩܕ ܡܨܢ ܓܪܓ ܐܘܐ ܦܐܫ ܡܬܘܡܝܐ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܡܘܬܒܚ ܒܢܕܐ ܘܣܪܓܘܢ ܝܘܚܢܢ ܙܡܝܪܐ ܝܠܗ ܩܐܠܢ، ܚܙܢ ܡܨܢ ܡܫܡܥܚ ܠܗ، ܠܐ ܝܕܥܢ ܡܨܢ ܡܫܡܥܚ ܠܗ، ܡܓܪܒܚ. ܗܠܒܬ ܣܪܓܘܢ ܝܘܚܢܢ ܝܠܗ ܚܕ ܙܡܪܐ ܕܓܢܗ، ܝܥܢܝ. ܕܘܣ. ܐܦ ܐܢܐ ܪܒܐ ܡܚܒܢ ܫܡܥܢ ܪܒܐ ܙܡܝܪ̈ܐ ܙܡܪܢ ܣܪܓܘܢ ܝܘܚܢܢ. ܗܕܝܐ ܚܙܚ ܡܓܪܒܢ ܡܬܢ ܩܐܠܗ، ܚܙܚ ܦܠܛ ܐܢ ܠܐ. ܗܝ ܒܚܘܒܐ ܕܡܢ ܦܠܫ ܠܗ ܒܫܡܗ. ܒܫܡܗ، ܐܝܟܘܢܝ ܒܐܝܬܘܬܐ. ܐܝ ܒܐܝܬܘܬܐ. ܘܠܐ ܩܛܥܐ ܩܠܐ ܒܪܫܝ. ܠܐ ܫܡܥ ܘܠܐ ܩܛܥܐ ܩܠܐ. ܚܕܟܡܐ ܫܡܥ ܠܗ ܐܢܫܐ ܩܛܥܐ. ܗܘܐ ܒܣܝܡܐ ܪܒܐ. ܒܘܬ ܐܝܐ ܕܡܘܕܟܪܘܟ، ܬܚܘܡܢܝܐ، ܐܢܐ ܩܪܝܘܢ ܩܕ ܫܘܪܝܐ ܕܪܘܐ ܦܝܫܐ ܗܘܐ ܙܡܝܪܬܐ ܓܘ ܛܝܪܐ ܘܬܚܘܡܐ. ܠܐ ܗܪ ܓܘ ܛܝܪܐ. ܘܡܢ ܒܬܪ ܕܐܝܐ ܦܪܝܣܬܐ ܝܠܗ ܠܐܬܘܪ̈ܝܐ ܐܚܪ̈ܢܐ، ܘܫܡܝܥܘܢ ܩܕ ܐܦ ܓܘ ܕܫܬܐ ܙܡܪܝ ܗܘܘ ܠܗ ܒܚܪܬܐ ܪܘܐ، ܘܟܠ ܚܕ ܒܐܘܪܚܐ ܕܓܢܗ. ܡܢ ܗܕܟ ܐܕܝܘܡ ܝܘܡܐ ܐܝܬ ܚܕܟܡܐ ܒܨܘܝܐ، ܥܒܕܐ ܝܢܐ ܒܘܨܝܐ، ܡܛܝܐ ܝܢܐ ܩܕ ܚܙܝ ܐܘܪ̈ܚܬܐ ܦܪ̈ܝܫܐ ܕܙܡܪܐ ܕܪܘܐ، ܘܐܦ ܚܫܚܬܐ ܘܣܘܟܠܐ ܕܚܫܚܬܐ ܓܘ ܕܐܢܝ ܡܢ ܓܘ ܫܒܛܐ. ܒܪܫܝ، ܐܗܐ ܥܠܬܐ ܕܝܠܗ ܗܘܝܬܐ ܩܕ ܦܝܫܬܐ ܝܠܗ ܙܡܝܪܬܐ ܕܝܗ ܒܟܠ ܕܘܟܐ، ܚܕ ܡܢ ܣܒܒ̈ܐ ܕܝܠܗ ܡܢܕܝ ܒܪܝܐ ܝܠܗ ܐܢܫ̈ܐ ܕܝܢ ܠܐ ܝܬܒܝ ܗܘܘ ܒܚܕ ܕܘܟܐ. ܒܬܪ ܕܗܘܐ ܠܗ ܫܓܘܫܝܐ، ܨܠܐ ܗܘܐ ܠܗ ܡܢ ܛܘܪ̈ܢܐ ܠܡܬܘ̈ܬܐ، ܟܠܝܬܐ ܝܠܗ ܐܝܬ ܦܠܫܐ ܠܝܬ ܦܠܫܐ، ܝܣܩܝ ܗܘܘ، ܕܪܝ ܗܘܘ، ܝܙܝ ܗܘܘ، ܦܦܝܫ ܠܗ ܚܕܐ ܐܘܪܚܐ ܩܕ ܐܗܐ ܡܢܕܝ ܦܪܣ ܠܗ. ܘܐܗܐ ܚܕ ܡܢܕܝ ܨܦܝܝ ܝܠܗ. ܐܗܐ ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܠܐ ܗܪ ܗܕܟ ܒܪܫܝ، ܠܐ ܦܝܫ ܠܗ ܩܕܡܬܐ ܐܢܫ̈ܐ ܓܘ ܡܬܘ̈ܬܐ ܕܓܢܝܗܝ ܓܒܪܝ ܗܘܘ ܡܚܕܕܐ. ܐܝܡܢ ܕܐܢܫܐ ܚܫܐ ܝܠܗ ܘܒܐܬܝܐ ܘܚܒܛܐ ܘܓܘܪܐ ܡܚܕܕܐ ܦܪܣܐ ܝܠܗ. ܝܥܢܝ ܐܢܐ ܥܝܕ̈ܐ ܡܚܕ ܕܘܟܐ ܦܪܣܐ ܝܠܗ ܠܕܘܟܢ̈ܐ ܐܚܪ̈ܢܐ. ܘܐܝܡܢ ܡܕܟܪܘܟ ܒܘܬ، ܡܢܕܪܫ ܒܘܬ ܬܚܘܡܐ، ܐܝܬ ܚܕ ܦܪܨܘܦܐ، ܚܠܝ ܨܠܝܒܘ، ܠܐ ܕܟܪܐ ܡܠܐ ܟܘܢܝܐ ܕܝܗ، ܚܠܝ ܨܠܝܒܘ، ܚܝܢܐ ܕܡܘܣܟܘ، ܝܗܘܐ ܫܪܫܐ ܕܝܗ ܐܢܐ ܝܠܗ ܐܨܠܐ ܡܢ ܕܐܢܝ ܐܬܘܪ̈ܝܐ ܕܗܘܐ ܥܪܝܩܐ ܡܢ ܬܚܘܡܐ، ܒܥܕܢܐ ܕܦܠܫܐ ܩܕܡܝܐ ܘܚܝܫܐ ܠܓܘܪܓܝܐ، ܘܐܕܝܐ ܚܝܢܐ ܝܢܐ ܕܓܘ ܡܘܣܟܘ، ܘܟܠܗ ܒܝܬܘܬܝܗܝ ܟܐ ܡܨܘܬܝ ܚܕ ܠܫܢܐ ܨܦܝܐ ܐܬܘܪܝܐ، ܗܠܒܬ ܠܥܙܐ ܬܚܘܡܢܝܐ، ܘܪܒܐ ܝܠܗ ܡܚܘܡܝܐ ܙܡܝܪ̈ܝܬܐ ܘܟܬܒܐ ܕܫܝܪܐ ܝܠܗ ܚܠܝ ܨܠܝܒܘ ܘܙܡܪܐ ܕܪܘܐ. ܝܥܢܝ ܚܕ ܡܢܕܝ ܪܒܐ ܒܣܝܡܐ، ܪܒܐ ܝܠܗ ܡܚܘܡܝܐ ܝܪܬܘܬܐ ܕܝܠܗ ܫܩܝܠܐ ܠܗ ܡܢ ܐܒܗ̈ܬܐ ܕܝܗ ܘܐܢܫ̈ܐ ܕܝܗ ܗܡ ܩܕܡ ܥܕܢܐ، ܘܐܦ ܓܢܗ ܡܘܙܝܕܐ ܝܠܗ ܟܬܒ ܫܝܪ̈ܐ ܒܠܫܢܐ ܐܬܘܪܝܐ. ܐܗܐ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ، ܘܝܘܚ ܐܢܐ ܘܒܪܬ ܙܘܓܝ ܘܝܘܚ ܐܪ̈ܚܐ ܟܣܠܝܗܝ ܓܘ ܡܘܣܟܘ، ܘܚܕ ܪܡܫܐ ܝܬܝܒܚ ܡܚܕܕܐ ܘܙܡܝܪܐ ܝܠܗ ܪܒܐ ܘܩܪܝܐ ܝܠܗ ܡܘܫܚܬܐ، ܝܥܢܝ ܚܕ ܡܢܕܝ ܪܒܐ ܒܣܝܡܐ، ܘܚܕ ܡܢܕܝ ܪܒܐ ܡܚܕܝܢܐ ܩܕ ܐܢܝ ܐܢܫ̈ܐ ܙܘܕܐ ܠ100 ܫܢ̈ܐ ܦܠܝܛܐ ܝܢܐ ܡܢ ܗܟܪܝ، ܒܣ ܡܢܕܪܫ ܠܫܢܐ ܡܚܘܡܝܐ ܝܠܗ ܡܢ ܝܠܐ ܙܥܘܪܐ ܗܠ ܓܘܪܐ ܓܘ ܒܝܬܘܬܐ ܓܘ ܡܕܝܢܬܐ ܕܡܘܣܟܘ. ܐܗܐ ܡܢܕܝ ܫܚܬܐ ܗܘܐ ܠܡܕܟܘܪܐ ܘܐܣܝܪܐ ܝܠܗ ܒܪܘܐ ܡܚܕܕܐ. ܡܢܕܝ ܪܒܐ ܣܘܕܢܐ ܝܠܗ. ܪܒܐ ܨܦܝܝ، ܚܒܝܒܝ، ܐܝܬܠܝ ܚܕ ܒܘܩܪܐ ܐܚܪܢܐ. ܡܘܕܝ ܥܣܩܘܬܐ ܚܙܐ ܠܘܟܘܢ، ܠܐ ܗܪ ܒܟܬܒܬܐ ܫܡܫܐ ܕܟܝܪܐ، ܚܕܟܡܐ ܕܟܝܪܐ ܘܚܕܟܡܐ، ܒܣ ܡܢ ܟܬܒܬܐ ܕܐܗܐ ܟܬܒܐ، ܡܢ ܛܒܥܬܐ ܕܝܗ، ܡܢ ܦܪܣܬܐ ܕܝܗ، ܝܥܢܝ ܡܐ ܐܕܫ̈ܐ، ܡܐ ܦܨܠܬ ܥܣܩܘܬܐ ܚܙܐ ܠܘܟܘܢ ܘܕܐܟܝ ܡܐ ܐܘܪܚܐ ܫܪܝ ܠܘܟܘܢ ܐܢܐ ܥܣܩܘܬܐ؟ ܫܡܫܐ، ܒܚܫܒܢ ܐܢܬ ܒܘܫ ܦܠܝܚܐ ܒܕܐܗܐ ܓܓܠܐ. ܫܒܩܢܘܟ ܐܢܬ ܗܡܙܡܬ ܒܕܐܗܐ ܡܢܕܝ. ܐܢܐ، ܗܠܒܬ ܓܘ ܟܠ ܦܘܠܚܢܐ ܚܕܟܡܐ ܥܣܩܘܬܐ ܟܐ ܬܦܩܝ. ܡܢܕܝ ܩܕܡܝܐ، ܪܒܐ ܐܝܬ ܗܘܐ ܠܢ ܒܝܢܐ ܪܚܬܐ ܩܕ ܐܘܐ ܟܬܒܐ ܐܬܐ ܗܘܐ ܠܐܝܬܘܬܐ. ܟܬܒܬܐ ܘܥܣܩܘܬܐ ܕܗܓܝܢܐ ܠܐ ܗܘܐ ܪܒܐ ܓܘܪܬܐ. ܥܣܩܘܬܐ ܚܕܟܐ ܦܝܫ ܗܘܐ ܠܗ formatting ܘܐܢܐ ܫܟܠ ܨܘܪܝܬܐ ܕܐܟܝ ܕܐܡܝܪܢ ܐܝܐ ܚܕ. ܕܬܪܝ ܐܝܬ ܗܘܐ ܠܗ ܥܣܩܘܬܐ ܕܦܠܝܬܐ ܕ1001 ܠܬܡܢܝܐ. ܐܝܟܐ ܡܘܕܝ ܟܬܒܐ ܡܬܬ، ܡܘܕ ܒܢܕܐ ܘܡܘܕ ܨܘܪܬܐ ܡܬܬ ܠܗ ܓܘ ܕܐܢܝ ܬܪܥܐ ܡܬܬ ܠܗ. ܣܒܒ ܚܕ ܒܢܕܐ ܒܠܚܡܐ ܓܘ ܬܪܝ ܬܠܬܐ ܬܪܥܐ. ܕܘܣ. ܘܚܕ ܒܢܕܐ ܠܝܬ ܠܐ ܗܘܐ ܒܝܕܥܝܐ ܐܝܟܐ ܡܬܚ ܠܗ. ܡܢ ܗܕܟ ܩܕܡܝܬܐ ܠܝܬ ܗܘܐ ܠܢ ܬܪܥܐ ܐܚܪܝܐ ܐܕܫ̈ܐ ܦܪ̈ܝܫܐ. ܬܚܡܢܬܐ ܕܕܟܬܘܪ ܐܡܝܪܗ ܐܢ ܕܝܘܚ ܒܚܙܝܐ ܥܣܩܘܬܐ ܓܘ ܡܬܬܐ ܓܘ ܬܪܥܐ، ܦܬܚܚ ܚܕ ܬܪܥܐ ܐܚܪܢܐ ܚܕܬܐ، ܟܠ ܐܝܐ ܡܬܚ ܠܗ ܬܡܐ ܦܝܫܝ ܐܕܫ̈ܐ ܦܪ̈ܝܫܐ. ܐܝܐ ܚܕ. ܕܬܪܝ، ܕܬܪܝ ܗܠܒܬ، ܐܝܓܗ ܕܐܚܢܢ ܝܗܒܠܗ ܩܐ ܕܗܘ ܝܠܐ ܕܥܒܕ ܠܗ ܐܢܐ design، ܐܦ ܗܘ ܓܪܓ ܚܕܟܡܐ ܬܓܒܪܗ، ܣܒܒ ܐܢܐ ܝܗܒܢ ܬܪ̈ܥܐ ܦܪ̈ܝܫܐ ܦܪ̈ܝܫܐ. ܝܗܒܢ ܬܫܥܐ ܬܪ̈ܥܐ، ܚܕ ܬܪܥܐ ܝܠܗ ܥܘܬܕܐ، ܘܬܡܢܝܐ ܬܪ̈ܥܐ ܐܚܪ̈ܢܐ، ܗܘ ܓܪܓ ܟܠܗ ܡܠܚܡ ܠܗ ܒܬܪ ܚܕܕܐ، ܘܥܒܕ ܠܗ ܚܕܐ PDF، ܘܝܗܒܠ ܠܗ ܩܐ print. ܘܕܝܠܗ ܥܒܕ ܠܗ print، ܗܠܒܬ ܬܪܝ ܕܘܟܢ̈ܐ ܥܒܝܕܚ ܠܗ print ܐܢܐ. ܦܠܓܐ ܥܒܝܕܚ ܠܗ ܚܕ ܕܘܟܬܐ، ܦܠܓܐ ܥܒܝܕܚ ܠܗ ܚܕ ܕܘܟܬܐ. ܚܕ ܡܢ ܕܐܘܐ ܦܪܨܘܦܐ ܕܝܗܘܐ ܥܒܕ ܠܗ print، ܝܗܘܐ ܡܝܩܪܐ ܪܒܝ ܗܘܪܡܙ ܓܘܕܘ، ܘܗܘ ܚܕ ܐܢܫܐ ܡܗܝܪܐ ܝܠܗ ܒܠܫܢܐ، ܝܥܢܝ ܠܝܬ ܗܘܐ ܥܣܩܘܬܐ. ܘܚܕ ܕܝܠܗ ܥܒܝܕ ܠܗ print، ܗܘ ܠܐ ܝܗܘܐ ܐܬܘܪܝܐ، ܝܗܘܐ ܢܘܟܪܝܐ. ܐܝܢܐ ܦܠܝܛܐ ܝܠܗ ܬܪܘܨܐ ܕܟܬܒ̈ܐ ܫܦܝܪ̈ܐ ܘܨܦܝܝ. ܫܩܝܠܐ ܝܠܗ ܥܕܢܐ، ܒܣ ܡܘܕܝ ܝܘܚ ܥܒܝܕܐ ܩܕܡܝܐ، ܥܒܝܕ ܠܢ ܚܕܐ ܐܣܚܬܐ، ܚܕܐ ܐܣܚܬܐ ܥܒܝܕ ܠܢ ܐܗܐ ܦܪܨܘܦܐ، ܚܕܐ ܐܣܚܬܐ ܥܒܝܕ ܠܢ ܐܗܐ ܦܪܨܘܦܐ، ܘܝܗܒܐ ܝܠܗ ܩܐܠܝ، ܘܐܢܐ ܗܪ ܒܕܗܝ ܥܕܢܐ ܡܨܘܚܨܝܐ ܝܢܐ ܘܓܪܝܫܐ ܝܢܐ ܫܟܠܐ، ܘܫܕܪܢ ܩܐ دكتور، ܘدكتور ܝܗܒܐ ܝܠܗ green light، ܐܡܝܪܐ ܝܠܗ ܚܘܫܘ ܠܩܕܡܐ. ܚܕ ܡܢ ܥܣܩܝܬ̈ܐ ܐܚܪ̈ܢܐ ܝܗܘܐ ܕܐܟܝ ܡܬܚ ܠܗ ܛܝܡܐ ܕܟܬܒܐ. ܣܒܒ ܒܥܝܚ ܐܢܫ̈ܐ ܒܙܒܢܝ ܠܗ. ܐܝܬܠܢ 1001 ܫܟܠܐ. ܐܢ ܨܘܪ̈ܝܬܐ ܟܠܗ ܒܓܘܢܐ ܝܢܐ. ܦܗܘܝܐ ܝܠܗ ܒܘܫ ܛܝܡܐ، ܦܪܣܚ ܠܗ ܐܢ ܝܗܘܐ ܚܘܪܐ، ܟܘܡܐ ܚܘܪܐ. ܦܐܝ ܝܠܗ ܚܕ ܡܢ ܥܣܩܘܬ̈ܐ ܕܥܒܝܕ ܠܗ. ܐܝܢܐ ܡܢܕܪܫ ܬܚܡܢܢ ܒܕܥܬܝܕ. ܝܥܢܝ ܗܕܝܐ ܐܢ ܡܬܚ ܠܗܘܢ ܒܢܕ̈ܐ ܒܚܕ ܣܘܠܣܠܐ، ܒܚܕ ܫܫܠܬܐ، ܡܢ 1 ܗܠ 1001، ܐܢ ܒܥܝܚ ܦܠܛܚ ܛܒܥܬܐ ܬܪܝܢܝܬܐ، ܓܪܓ ܐܘܐ ܛܒܥܚ ܠܗ ܟܠܗ ܡܢ ܒܪܫ. ܡܢ ܗܕܟ ܐܡܝܪܢ ܠܐ، ܟܠ ܬܪܥܐ ܗܘܐ ܡܢܝܢܐ ܕܓܘܗ. ܐܢ ܡܘܬܒܢ 100 ܐܚܪ̈ܢܐ، ܦܪܣܚ ܠܗܘܢ ܓܘ ܕܐܢ ܬܡܢܝܐ ܬܪ̈ܥܢܐ، ܡܟܡܠܚ ܠܗܘܢ ܠܒܬܪܐ. ܡܢ ܓܒ ܡܬܚ، ܡܫܪܚ ܡܢ ܒܪܫ. ܦܗܘܝܬܐ ܝܠܗ ܚܕܐ ܬܚܡܢܬܐ ܠܩܕܡܐ. ܐܢ ܐܝܬ ܚܕ، ܡܐܟ ܕܐܡܪܚ ܚܩܝܪܐ ܩܕ ܡܙܝܕܚ ܠܗ، ܬܓܒܪܚ ܠܗ ܡܢ ܗܕܝܐ، ܩܕ ܠܐ ܗܘܝܐ ܥܣܩܘܬܐ ܪܒܐ. ܚܕ ܡܢܕܝ ܐܚܪܢܐ، ܐܝܓܗ ܕܝܠܗ ܦܪܩܐ ܬܪܥܐ، ܟܬܒܚ ܠܗ ܚܕ ܫܠܡ ܬܪܥܐ ܬܪܝܢܐ. ܬܪܥܐ ܬܪܝܢܐ ܦܪܩ ܠܗ. ܐܬܐ ܕܒܬܪܗ، ܬܪܥܐ ܬܠܝܬܝܐ. ܘܟܬܒܝܬܐ، ܐܢܐ ܟܬܒܝܬܐ ܥܒܝܕܚ ܠܗ ܒܣܪܢܓܠܝ، ܚܛܐ ܣܪܢܓܠܝܐ. ܪܒܐ ܨܦܝܝ. ܪܒܐ ܪܒܐ ܒܣ ܨܦܝܝ. ܟܬܒܬܐ ܕܒܢܕ̈ܐ ܝܗܘܐ ܒܚܛܐ ܡܕܢܚܝܐ، ܘܝܠܗ font ܪܒܐ ܫܦܝܪܐ، ܪܒܐ ܡܚܒܢܐ، ܕܝܠܗ دكتور ܝܫܘܥ ܡܪܩܘܣ. ܒܣܡܐ ܓܢܘܟ. ܬܪܘܙܢܐ ܕfont، ܝܥܢܝ ܣܪܢܓܠܝܐ ܘܡܕܢܚܝܐ ܝܠܗ دكتور ܝܫܘܥ ܡܪܩܘܣ، ܘܐܢܐ ܪܒܐ ܝܚܡܠܢ ܟܬܒܢ ܒܐܢܐ font، ܘܪܒܐ ܫܛܪܢܐ ܝܠܗ ܟܬܒܐ. ܒܣܡܐ ܓܢܘܟ. ܗܠܒܬ ܐܝܟ ܕܐܡܝܪܢ ܥܒܝܕܚ ܠܗ ܟܠܗ headers ܐܝܬܠܗ، headers ܘܟܠܗ ܐܝܬܠܗ footnote، ܟܡܐ ܕܝܘܚ ܡܨܝܐ ܡܬܚ footnote. ܣܒܒ ܟܠ ܦܬܐ ܒܠܚܡܐ ܩܐ ܚܡܫܐ ܒܢܕ̈ܐ، ܚܡܫܐ ܨܘܪ̈ܝܬܐ. ܐܝܓܗ ܠܝܬ ܗܘܐ ܠܢ ܪܒܐ ܕܘܟܬܐ ܩܐ footnote ܡܬܚ ܗܘܐ، ܚܕ ܐܝܟ ܡܘܬܚܪ ܗܘܐ ܠܢ ܟܝܘܢܐ ܕܟܬܒܐ ܡܘܬܚܪ ܠܢ ܩܡ ܥܕܢܐ ܝܗܘܐ A4، ܐܝܢܐ ܠܐ ܥܒܕ ܠܢ ܓܘܪܐ ܐܝܟ A4، ܚܙܝ ܕܝܗ ܪܒܐ ܓܘܪܐ ܝܠܗ، ܡܘܒܨܪ ܠܢ ܚܕܟܡܐ ܡܢ ܟܝܘܢܐ ܕܝܗ، ܥܒܕ ܗܘܐ ܠܢ 17.5 ܒ25. ܝܥܢܝ 17.5 ܒ25، ܚܙܐ ܠܢ ܒܘܫ ܠܚܘܡܐ ܝܠܗ. ܣܒܒ ܕܐܟܝ ܕܐܡܝܪܢ ܓܘ ܟܠ ܦܬܐ ܥܒܝܕܚ، ܟܬܝܒܚ ܚܡܫܐ ܒܢܕ̈ܐ، ܚܡܫܐ ܨܘܪ̈ܝܬܐ. ܐܠܐ ܐܢ ܕܗܘܐ ܗܘܐ ܠܢ ܐܝܟ ܕܐܡܝܪܢ footnote ܪܒܐ، footnote، ܦܝܫܐ ܝܗܘܐ ܚܕܟܡܐ ܒܒܨܪܐ ܝܗܘܐ، ܦܝܫܐ ܝܗܘܐ ܐܪܒܥܐ ܨܘܪ̈ܝܬܐ، ܐܪܒܥܐ ܒܢܕ̈ܐ. ܐܘܦ ܩܐ ܚܘܫܒܢܐ، ܝܥܢܝ ܚܡܫܐ ܚܡܫܐ ܒܘܫ ܚܣܢܐ ܝܗܘܐ. font ܕܝܘܚ ܡܘܦܠܚܐ، ܡܘܦܠܚܐ ܬܪܝ font ܠܫܢܐ ܐܬܘܪܝܐ، ܣܪܢܓܠܝ ܘܡܕܢܚܝܐ. ܘܬܪܘܢܬܐ ܕfont ܝܠܗ دكتور ܝܫܘܥ ܡܪܩܘܣ. ܐܢܐ ܪܒܐ ܡܚܒܢ ܠܗܘܢ ܐܢܐ font، ܘܪܒܐ ܫܦܝܪܐ ܝܠܗ ܐܢܐ ܣܪܛܐ ܬܪܘܢܬܐ. ܐܝܟ ܕܒܚܙܝܐ. ܪܒܐ ܫܦܝܪܐ. ܪܒܐ ܫܦܝܪܐ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܚܕ ܡܢ ܥܣܩܝܬ̈ܐ ܐܚܪ̈ܢܐ ܐܢܐ ܕܒܚܙܝܐ ܝܘܢ ممكن ܬܦܩܚ ܒܝܗ ܕܥܬܝܕ، ܝܠܗ ܟܕ ܩܐ ܛܘܦܣܐ ܩܐ ܝܪܬܘܬܐ ܗܡܙܡܢ ܒܘܬ ܐܡܢ̈ܐ، ܙܡܪ̈ܐ. ܚܕ ܐܪܒܥܐ ܚܡܫܐ ܢܓܘܒܝ̈ܐ، ܓܘ ܬܘܕܝܬܐ ܗܡܙܡܢ ܒܘܬ ܦܛܪܝܪܟܐ ܝܢ ܒܘܬ ܐܦܣܩܘܦ̈ܐ، ܠܐ ܝܠܗ ܟܠܝܗܝ، ܠܐ ܡܘܕܟܪܐ ܟܠܝܗܝ. ܡܢ ܣܒܒ ܡܐܟ ܬܢܝ ܠܝ ܐܢܐ ܓܫܘܩܢ ܒܨܘܪܬܐ. ܘܐܬܝܐ ܝܠܗ ܚܕ ܬܚܡܢܬܐ. ܩܐ ܐܢܝ ܦܚܠܝ ܠܝ ܐܢ ܐܢܫ̈ܐ ܐܚܪ̈ܢܐ ܕܠܐ ܝܢܐ ܦܝܫܐ ܡܘܕܟܪܐ ܓܘ ܕܐܘܐ ܟܬܒܐ، ܡܢ ܣܒܒ ܠܐ ܝܢܐ ܡܛܝܬܐ ܚܣܪܬܐ ܡܢ ܕܝܗ. ܝܢ ܐܝܐ ممكن ܚܕܟܡܐ ܐܢܫ̈ܐ ܒܚܙܝ ܠܗ ܚܕ ܥܣܩܘܬܐ، ܩܡܘ ܡܓܘܒܐ ܠܗ ܩܐ ܕܐܘܐ ܠܐ ܡܓܘܒܐ ܠܗ ܩܐ ܕܐܗܐ. ܐܝ ܠܝܬ ܠܝ ܚܕ ܢܝܫܐ ܠܐ ܡܬܢ ܠܗܘܢ ܓܘ ܟܬܒܐ، ܐܠܐ ܡܐܟ ܕܐܡܝܪܝ ܪܚܫܝܬܐ ܝܠܗ ܡܢ ܚܙܝܬܐ ܕܚܣܪܬܐ. ܐܝ ممكن ܒܣ ܬܗܘܐ ܚܕ ܐܝܬ ܠܝ ܣܒܪܐ ܕܐܦ ܚܕ ܠܐ ܕܒܩ ܠܗ ܐܠܘܟ، ܡܐ ܕܒܬ ܐܡܪܐ. ܠܐ ܡܨܢ ܟܠܗ. ܪܒܝ ܣܡܝܪ، ܐܝܬ ܗܘܐ ܠܢ ܚܕ ܡܢܕܝ ܐܚܪܢܐ. ܗܠܒܬ ܩܡ ܕܬܚܡܢܚ ܗܘܐ ܒܘܬ ܕܐܗܐ ܩܠܦܐ ܗܕܟܐ، ܪܒܐ ܐܢܐ ܘܕܟܬܘܪ ܗܡܙܡܚ ܕܐܟܝ ܦܪܣܚ ܠܗ ܟܬܒܐ، ܕܐܟܝ ܛܒܥܚ ܠܗ، ܡܢ ܒܬܪ ܛܒܥܚ ܠܗ ܕܐܟܝ ܦܪܣܚ ܠܗ. ܬܚܡܢܬܐ، ܗܐ، ܬܚܡܢܬܐ ܐܬܐ ܠܗ ܘܣܘܙܓܪܢ ܠܚܕ ܡܢܕܝ ܓܪܓ ܥܒܕܚ. ܣܒܒ ܐܡܝܪܝ ܕܟܬܘܪ، ܐܡܝܪܝ ܐܢ ܥܒܕܚ 50، 100 ܣܚܝܬ̈ܐ، ܐܝܟܐ ܡܬܢ ܠܗ ܟܣܠܝ ܐܝܟܐ، ܡܐ ܒܥܒܕܢ ܒܝܗ؟ ܐܙܠܢ ܦܠܘܝܐ ܩܐ ܐܢܫ̈ܐ، ܐܡܝܪܝ ܐܢܫ̈ܐ ܠܐ ܝܕܥܝ ܒܘܬ ܕܐܗܐ ܟܬܒܐ. ܣܒܒ ܐܗܐ ܟܟܚܐ ܕܟܟܝܚܐ ܒܝܗ ܠܐ ܝܠܗ ܗܣܢܝ. ܐܬ ܕܟܬܘܪ ܐܢܐ ܡܬܚܐ ܕܩܘܪܒܐ ܕܙܘܕܐ ܠ5 ܫܢ̈ܐ ܠܚܘܡܐ ܝܠܗ ܒܢܕܐ. ܬܚܡܢ ܗܘܐ ܠܢ ܐܡܝܪܢ ܒܬ ܥܒܕܚ ܕܐܗܐ ܪܡܝ ܐܝܕܐ، ܩܕ ܟܦܫܚ ܠܗܘܢ ܐܢܫ̈ܐ ܘܚܙܝ ܠܗ ܟܬܒܐ، ܘܒܝܗܒܚ ܠܗ ܒܚܕ ܛܝܡܐ ܪܒܐ ܪܡܙܝܐ، ܪܒܐ ܪܒܐ ܪܡܙܝܐ. ܝܥܢܝ ܠܐ ܝܘܚ ܥܒܝܕܐ ܠܗ ܐܗܐ ܟܬܒܐ ܩܐ ܩܢܝܬܐ ܦܪܨܘܦܝܬܐ، ܠܐ. ܝܥܢܝ ܗܘܐ ܒܣܝܡܐ ܕܟܬܘܪ، ܕܒܝܚܐ ܝܠܗ ܪܒܐ. ܘܩܢܝܬ̈ܐ ܕܦܠܛܝ ܡܢ ܕܐܗܐ ܟܬܒܐ ܟܠܗ ܒܐܙܠܝ ܩܐ ܐܬܪܐ، ܩܐ ܝܠ̈ܐ ܕܝܠܗ ܚܫܐ ܩܐ university، ܐܢܐ ܕܠܝܬ ܠܗܘܢ ܐܘܪܚܐ ܕܚܫܬܐ، ܡܨܥܝܘܬܐ ܕܢܘܩܠܐ ܩܐ ܐܬܘܡܒܝܠܐ، ܩܐ bus ܕܝܗ. ܘܗܘܐ ܒܣܝܡܐ ܫܘܬܐܣܐ ܕܐܬܪܝ، ܐܝܓܗ ܕܡܘܚܫܚ ܠܝ ܩܐܠܗ ܥܒܕܚ ܕܐܗܐ ܪܡܝ ܐܝܕܐ، ܠܐ ܡܘܚܦܠ ܠܗܘܢ ܘܩܡ ܠܗܘܢ ܒܘܓܒܘܬܐ. ܘܗܘܝܐ ܒܣܝܡܬܐ ܒܝܬ ܨܡܚܐ ܫܘܬܦܝܐ ܘܐܬܠܝܛܝܐ، ܩܪܚ ܠܗ Culture Club، ܩܡ ܝܗܒܝ ܠܗ ܐܘܢܐ ܩܐܠܢ ܡܓܢ. ܠܐ ܝܠܗ ܥܒܝܕܢ charge ܗܝܟ ܡܢܕܝ. ܘܗܘܝ ܒܣܝܡ̈ܐ ܐܢܝ ܕܟܠ ܥܒܘܕ̈ܐ ܐܬܐ ܠܗܘܢ ܫܘܬܦ ܠܗܘܢ، ܡܢ ܡܚܘܪ̈ܐ، ܡܢ ܦܠܚ̈ܐ، ܡܢ ܡܚܝܢ̈ܐ ܕmusic، ܡܢ ܬܓܒܪܬܐ ܕܗܝ ܐܘܢܐ، ܬܘܓܒܪܐ ܠܗܘܢ ܓܘ ܡܬܚܐ ܕ1 ܣܥܬ. ܪܒܐ ܫܦܝܪܬܐ، ܟܠ ܬܪܥܢܐ ܕܡܕܝܢܬܐ ܪܒܐ ܪܒܐ ܡܢܝܗܝ. ܘܐܢ ܐܢܫ̈ܐ ܕܝܬܒ ܠܗܘܢ، ܐܢ ܒܢܬ̈ܐ ܗܘܝ ܒܣܝܡ̈ܐ ܪܒܐ ܕܝܬܒ ܠܗܘܢ ܘܙܒܘܢܐ ܡܢ ܕܐܢܐ ܟܬܒ̈ܐ ܘܒܝܗܒܐ ܩܐ ܐܢܫ̈ܐ. ܝܗܘܐ ܚܕ ܪܡܫܐ ܪܒܐ ܫܘܬܦܝܐ، ܪܒܐ ܒܣܝܡܐ، ܪܒܐ ܡܗܢܝܢܐ. ܘܗܠܒܬ ܟܠܢ ܐܚܢܢ ܕܠܐܟܐ ܠܗܝܩܚ ܗܘܐ ܒܚܕܝܚ ܗܘܐ، ܝܥܢܝ ܐܝܓܗ ܕܐܡܝܪܗ ܕܟܬܘܪ ܩܐܠܝ، ܐܡܝܪܝ ܕܟܬܘܪ ܐܢ ܐܬܬ، ܗܠܒܬ ܪܒܐ ܒܘܫ ܒܣܝܡܬܐ ܒܬ ܗܘܝܐ. ܪܒܐ ܒܚܕܚ ܒܝܘܟ، ܩܡ ܚܙܚ ܠܘܟ ܡܢ ܩܘܪܒܐ، ܩܡ ܐܢܫ̈ܐ ܘܚܙܡܢ̈ܐ ܚܙܝ ܠܘܟ ܡܢ ܩܘܪܒܐ. ܘܐܝܓܗ ܕܫܩܠ ܠܗ ܦܣܘܥܬܐ، ܩܛܥܬܐ ܕܕܟܬܘܪ ܐܬܐ، ܪܒܐ ܚܕܝ ܠܢ ܘܡܛܝܬܘ ܪܒܐ ܩܡ ܚܕܐ ܠܢ. ܗܘܝ ܒܣܝܡܐ ܪܒܐ. ܘܐܢܐ ܬܝܒܐ ܓܘ ܛܝܣܬܐ ܐܬܝܐ ܠܐܟܐ ܐܬܐ ܠܗ ܠܒܠܝ ܚܕ ܒܢܕܐ ܕܪܒܐ. ܟܬܝܒܐ. ܐܡܝܪܢ ܡܢ Los Angeles ܠܗܠ Sydney، ܠܗܝܩܘܬܐ ܛܦܝܬܐ ܒܕܦܢܝ، ܣܡܢܐ ܨܗܘܝ ܘܟܦܢܝ. ܒܣܡܐ ܓܢܘܟܘܢ. ܒܣܡܐ. ܐܢܐ ܚܕ ܓܗܐ ܟܬܒ ܠܝ ܠܐ ܓܘܘܒ ܠܝ. ܘܕܟܬܘܪ ܓܪܓ ܓܘܘܒ. ܐܝܓܗ ܩܝܡܢ ܟܬܝܒܢ ܐܦ ܐܢܐ ܚܪܘܫܐ ܒܝܗ ܚܕ ܒܢܕܐ ܡܝܟܐ ܓܘܘܒ. ܟܬܝܒܢ ܒܠܝܓܐ، ܒܠܝܓܐ، ܒܠܝܓܐ ܡܬܓܒܘܪܐ ܓܢܗ، ܩܕ ܐܬܐ ܒܐܩܠܐ ܕܓܢܗ، ܚܙܐ ܐܢܫ̈ܐ ܘܚܘܪ̈ܢܐ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܣܒܒ ܡܘ ܝܕܥܢ، ܐܦ ܐܢܐ ܟܬܒܢ ܩܕ ܚܕܟܐ ܫܚܢ، ܩܕ ܓܘܘܒ، ܩܕ ܓܘܘܒ. ܒܣܡܐ ܓܢܘܟܘܢ ܟܠܘܟܘܢ ܘܒܣܡܐ ܓܢܐ ܕܐܢܝ ܟܠܗ ܕܝܢܐ ܣܢܝܕܐ ܠܘܟܘܢ ܘܡܗܝܪܐ ܠܘܟܘܢ. ܚܕ ܒܘܩܪܐ ܐܬܐ ܠܗ ܡܢܕܪܫ ܠܒܠܝ، ܟܕ ܐܚܬܘܢ ܦܪܣ ܠܘܟܘܢ ܟܬܒܐ ܓܘ ܣܝܕܢܝ ܘܬܗܢܝܬܐ ܩܐ ܐܢܫ̈ܐ ܕܣܝܕܢܝ ܕܐܝܬ ܗܘܐ ܠܗ ܐܝܐ ܐܦܬܐ ܩܕ ܡܨܝ ܟܦܫܝ ܠܬܡܐ ܘܙܒܢܝ ܘܩܢܝ ܠܗ ܟܬܒܐ. ܐܝܢܐ ܒܘܩܪܝ ܒܘܬ ܐܬܘܪ̈ܝܐ ܕܬܒܝܠ، ܕܐܟܝ ܡܨܝ ܕܙܒܢܝ ܝܢ ܩܢܝ ܚܕܐ ܐܨܚܬܐ ܡܢ ܕܐܗܐ ܟܬܒܐ، ܐܢ ܗܘܝ ܚܝܢ̈ܐ ܕܝܘܪܘܦ ܝܢ ܕܐܡܪܝܟܐ ܝܢ ܕܐܬܪ̈ܘܬܐ ܐܚܪ̈ܢܐ ܕܡܕܢܚܐ. ܡܢ ܕܒܪܫ ܬܚܡܢܚ ܒܘܬ ܕܐܝܐ ܡܢ ܩܕܡ ܕܝܘܚ ܬܪܝܣܐ ܟܬܒܐ. ܝܥܢܝ ܐܢܐ ܡܨܢ ܦܪܣܢ 100، 200 ܡܝܢܐ ܟܣܠܝ، ܟܠ ܛܠܒ ܡܫܕܪܢ ܚܕܐ ܐܨܚܬܐ، ܐܝܢܐ ܠܐ ܥܕܢܐ ܠܝܬ ܠܢ. ܐܙܠܬ ܩܐ ܒܠܕܪܐ ܡܬܝܬ ܠܗ ܟܬܒܐ ܡܫܕܪܬ ܠܗ، ܒܬܪ ܗܕܟ ܛܝܡܐ ܫܕܪܬܐ ܕܒܠܕܪܐ ܐܕܝܘܡ ܪܒܐ ܐܓܪܐ ܡܢ ܦܠܛܐ، ܒܘܫ ܪܒܐ ܛܝܡܐ ܟܬܒܐ. ܒܘܫ ܛܝܡܐ، ܗܕܟ ܝܠܗ. ܡܢ ܬܚܡܢܚ ܐܡܝܪܢ ܐܘܐ ܪܡ ܐܝܕܐ ܒܥܒܕܚ ܠܗ، ܘܐܩܢܝܬܐ ܕܐܬܝܐ ܦܝܫܐ ܝܠܗ ܚܕ ܕܘܟܢܐ ܩܐ ܐܣܟܘܠܝ̈ܐ ܕܝܢ ܒܡܗܕܪܐ. ܒܬܪ ܗܕܟ ܡܓܪܒܚ ܡܬܚ ܠܗ ܝܢ Lulu.com ܝܢ ܠAmazon، ܡܬܚ ܠܗ ܟܠ ܐܬܪܐ ܕܝܘܬ ܓܘ ܕܘܢܝܐ ܡܨܬ ܥܒܕܬ ܠܗ order. ܗܡ ܦܠܛ ܒܘܫ ܐܪܙܢ ܐܠܗ. ܡܢ ܡܓܪܒܚ ܐܚܢܢ ܥܒܕܚ. ܦܐ ܐܝܐ ܝܠܗ ܬܚܡܢܬܢ، ܘܡܪܝܐ ܡܢܬܐ ܡܨܚ ܥܒܕܚ ܠܗ ܐܘ ܫܘܠܐ ܩܕ ܗܘܝܐ ܡܬܡܨܝܢܬܐ ܩܐ ܟܠ ܐܬܘܪܝܐ، ܟܠ ܕܘܟܐ ܕܝܠܗ، ܩܕ ܡܨܐ ܥܒܕ order ܐܨܚܬܐ ܕܓܢܗ. ܪܒܐ ܬܚܡܢܬܐ ܫܦܝܪܬܐ ܝܠܗ، ܘܐܝܬ ܠܝ ܣܒܪܐ ܒܬ ܗܘܐ ܡܕܥܢܘܬܐ ܩܐ ܐܢܫ̈ܐ ܐܝܡܢ ܕܐܗܐ ܟܬܒܐ ܦܐܫ ܦܪܝܣܐ ܒܐܘܪܚܐ ܕinternet ܩܕ ܡܨܚ ܛܠܒܝ ܠܗ، ܐܢ ܗܘܝܐ Lulu.com ܝܢ Amazon.com ܝܢ ܐܝܟܐ ܕܗܘܝܐ، ܩܕ ܐܢܫ̈ܐ ܗܘܝ ܡܕܥܢܘܬܐ ܒܘܬ ܕܐܘܐ ܡܢܕܝ. ܒܣܡܐ ܓܢܘܟܘܢ، ܐܢܐ ܐܢܐ ܗܘܐ ܒܘܩܪܝ، ܐܢ ܐܝܬ ܡܢܕܝ ܕܡܘܢܫܝܘܢ ܒܩܪܢܗ، ܝܢ ܐܝܬ ܡܢܕܝ ܕܡܙܝܕܘܬܘܢ، ܝܢ ܐܓܪܬܘܟܘܢ ܐܚܪܝܬܐ، ܡܘܕܝ ܒܬ ܗܘܝܐ ܓܘ ܕܐܗܐ ܚܘܪܙܐ، ܐܝܓܗ ܦܩܕ. ܚܕ ܡܢܕܝ ܐܚܪܢܐ، ܐܘ ܕܠܐ ܝܠܗ ܥܒܝܕܬܐ ܠܗ ܦܪܣܬ ܩܕ ܩܢܐ ܗܘ ܝܘܡܐ ܕܥܒܝܕ ܠܢ ܪܡܝ ܐܝܕܐ ܠܕܐܗܐ ܟܬܒܐ، ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ، ܗܪ ܫܘܬܐܣܐ ܕܐܬܪܝ ܒܥܒܕܐ ܝܠܗ ܒܝܬ ܓܠܚܐ، ܝܥܢܝ ܒܝܬ ܓܠܚܐ ܕܟܬܒܐ ܐܬܘܪܝܐ. ܗܪ ܐܝܬܠܢ ܚܕܟܡܐ ܐܨܚܝ̈ܬܐ ܡܢ ܕܐܗܐ ܟܬܒܐ ܘܟܬܒ̈ܐ ܐܚܪ̈ܢܐ ܦܪ̈ܝܫܐ، ܒܬ ܢܒܠܚ ܠܗ، ܒܬ ܡܬܚ ܠܗ ܓܘ ܕܗܘ ܒܝܬ ܓܠܚܐ، ܩܕ ܐܘܦܢ ܚܕ ܦܪܨܘܦܐ ܠܐ ܒܥܐ ܩܢܐ ܠܗ ܩܐ ܓܢܗ، ܒܣ ܡܨܚ ܐܚܢܝ ܡܚܙܚ ܠܗ ܩܐܠܗ ܘܡܗܓܚ ܠܗ ܡܘܕܝ ܝܠܗ ܦܪܝܫܬܐ ܕܐܘܐ ܟܬܒܐ. ܘܩܡܘܕܝ ܐܗܐ ܟܬܒܐ ܡܘ ܝܠܗ ܐܝܬܘܬܐ، ܡܘ ܝܠܗ ܣܘܟܠܐ ܕܝܗ. ܝܘܡܐ ܕܚܕܒܫܒܐ ܕܒܐܬܝܐ ܝܠܗ ܒܬ ܗܘܐ ܠܢ 24 ܟܬܒ̈ܐ. ܣܝܘܡ̈ܐ. ܣܝܘܡ̈ܐ، ܟܬܒ̈ܐ، ܐܝܬ ܗܘܐ ܟܬܒ̈ܐ ܒܬ ܡܝܬܝ ܠܗܘܢ، ܘܗܠܒܬ ܐܘܦ ܟܬܒܐ ܕܕܟܬܘܪ ܐܢܐ ܡܢ ܒܢ ܟܠܗ، ܒܬ ܡܬܚ ܠܗ ܬܡܐ ܩܕ ܐܢܫ̈ܐ ܡܨܝ ܚܙܝ ܠܗ ܟܬܒܐ ܘܐܢ ܒܥܝ ܩܢܝ ܚܕܐ ܐܨܚܬܐ ܡܢܗ. ܒܣܡܐ ܓܢܘܟܘܢ، ܪܒܐ ܬܚܡܢܬܐ ܫܦܝܪܬܐ ܝܠܗ. ܪܒܐ ܨܦܝܝ. ܐܝܓܗ ܟܠ ܚܕ ܡܢܘܟܘܢ ܡܨܐ ܡܩܪܒ ܐܓܪܬܐ ܐܚܪܝܬܐ ܩܐ ܕܐܗܐ ܬܦܩܬܐ. ܐܝܬܠܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢܘܟܘܢ ܡܝܩܪܐ ܣܡܝܪ ܦܫܒܠ، ܬܦܩܬܐ ܕܗܘܐ ܠܗ ܥܡܢ. ܒܐܘܪܚܐ ܕܐܢܐ ܬܦܩܝܬ̈ܐ ܡܨܚ ܝܕܥܚ ܟܠܢ ܡܘܚܒ̈ܐ، ܡܘܚܒ̈ܐ. ܠܝܬ ܠܢ ܐܬܪܢ، ܐܬܪܢ ܝܠܗ ܦܪܣܢܫܒܐ. ܘܐܗܐ ܝܠܗ ܚܕ ܛܘܦܣܐ ܕܐܟܝ ܡܨܚ ܡܦܠܚܚ ܠܗ ܦܪܣܢܫܒܐ ܩܕ ܡܛܚ ܓܢܢ ܘܓܢܢ ܡܘ ܝܠܗ ܗܘܝܐ ܓܘ ܣܦܪܝܘܬܢ، ܓܘ ܠܫܢܢ، ܓܘ ܬܫܥܝܬܢ، ܟܠ ܡܢܕܝ ܕܗܘܐ. ܐܝܬ ܠܝ ܩܘܒܠܛܝܒܘܬܐ ܓܘܪܬܐ ܡܢܘܟܘܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܝܗܒܐ ܠܘܟܘܢ ܐܗܐ ܦܪܣܬ ܩܐ ܕܝܢ ܩܕ ܡܢܗܪܚ ܡܢ ܕܐܘܐ ܟܬܒܐ. ܘܫܠܡܝ ܥܠ ܟܠܗ ܐܝܩܪܐ. ܗܪ ܐܘܦ ܐܢܐ ܗܕܟ، ܐܢܐ ܡܢܬܐ ܡܢܘܟܘܢ ܪܒܬܐ، ܟܠܢܬܘܟܘܢ. ܘܡܩܪܘܒܚ ܠܘܟܘܢ ܬܘܕܝܬ̈ܐ ܘܩܘܒܠܛܝܒܘܬ̈ܐ ܣܓܝܐܢ̈ܐ ܠܕܐܗܐ ܦܘܠܚܢܐ، ܕܐܟܝ ܕܝܘܚ ܚܙܝܬܝ ܗܘܐ ܓܘ ܬܠܬܐ ܐܬܪ̈ܘܬܐ، ܒܣ ܐܡܪ ܕܘܟܬܝ ܗܘܐ ܓܘ ܕܐܗܐ ܐܬܪܐ، ܘܚܕ ܐܘܢܐ ܟܠܢ ܡܚܕܕܐ. ܐܢܐ ܒܫܪܪܐ ܐܝܓܗ ܩܕܡܝܬܐ ܗܡܙܘܡܐ ܡܢܘܟ ܡܝܩܪܐ، ܡܢ ܚܬܐ ܕܝܠܗ ܕܘܬܐ، ܐܝܢܐ ܐܝܩܪܐ ܓܘܪܐ ܝܠܗ ܐܠܝ. ܐܝܩܪܐ ܓܘܪܐ ܝܠܗ ܐܠܝ، ܢܝܫܢ ܟܠܢ ܡܘܕܝ ܝܠܗ، ܐܝܬܘܬܐ ܘܝܪܬܘܬܐ ܐܘܡܬܢܝܬܐ. ܐܝܐ ܐܝܬܘܬܐ ܕܐܘܡܬܐ، ܐܗܐ ܠܫܢܐ ܒܥܝ ܡܚܡܘܝܐ. ܐܚܢܢ ܓܪܓ ܡܚܡܚ ܠܗ. ܐܚܢܢ ܓܪܓ ܢܛܪܚ ܠܗ. ܩܕ ܐܬܐ ܠܝܘܒܠܐ ܕܒܬܪ ܡܢܢ. ܐܢܐ ܝܘܒܠܐ ܙܥܘܪ̈ܐ ܐܕܝܐ ܕܚܙܝ ܐܚܢܢ ܡܘܕܝ ܒܥܒܕܐ، ܐܙܠܝ ܠܕܐܢܝ ܦܣܘܥܝܬ̈ܐ ܕܐܚܢܢ ܓܘܓܐ ܒܝܗ. ܘܐܝܐ ܝܠܗ ܕܐܗܐ ܐܝܬܘܬܐ، ܩܢܛܪܬܐ ܘܗܝܝܘܬܐ ܕܐܘܡܬܐ. ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܚܕܐ ܓܗܐ ܐܚܪܬܐ، ܘܒܚܝܠܐ ܕܡܪܝܐ ܒܬ ܬܦܩܚ ܒܪܒܐ ܥܕܢܬ̈ܐ ܐܚܪ̈ܢܐ، ܓܘ ܪܒܐ ܡܠܘܐ̈ܐ ܦܪ̈ܝܫܐ ܐܚܪ̈ܢܐ. ܡܪܝܐ ܗܘܐ ܡܢܘܟܘܢ، ܡܪܝܐ ܗܘܐ ܒܥܘܕܪܢܘܟܘܢ، ܚܝܝܬܘܢ ܒܫܝܢܐ ܘܒܫܠܡܐ ܓܘ ܟܠ ܐܬܪܐ ܕܝܬܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܪܒܐ ܡܢ ܓܒܝ ܘܡܢ ܓܒ ܚܬܝ ܡܝܩܪܬܐ ܓܢܐ ܝܘܚܢܘܒܐ ܕܝܠܗ ܥܡܢ ܒܦܠܚܐ، ܐܦܢ ܠܐ ܝܠܗ ܡܒܝܘܢܐ ܒܣ ܦܠܚܐ ܝܠܗ ܪܒܐ ܩܐ ܡܝܬܝܬܐ ܕܐܗܐ ܚܘܪܙܐ ܘܚܘܪܙܐ ܐܚܪܢܐ ܠܐܝܬܘܬܐ. ܒܐܡܪܐ ܝܘܢ ܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ ܩܕ ܬܦܩ ܠܢ ܐܟܐ ܒܚܕܕܐ ܘܕܝܗܒܠ ܠܘܟܘܢ ܐܝܐ ܡܢܗܪܬܐ ܒܘܬ ܐܗܐ ܟܬܒܐ، ܒܘܬ ܐܗܐ ܛܒܥܐ ܚܕܬܐ، ܘܟܠ ܛܒܥܐ ܕܦܠܛ ܒܠܫܢܐ ܐܬܘܪܝܐ ܕܐܟܝ ܚܕܘܬܐ ܝܠܗ ܪܒܐ ܓܘܪܬܐ ܩܐ ܟܠܗ ܒܢܝ̈ ܐܘܡܬܢ ܘܚܕ ܐܝܩܪܐ ܝܠܗ ܩܐ ܟܠܢ، ܣܒܒ ܐܚܢܝ ܡܢ ܕܐܡܢ ܢܝܫ، ܚܕ ܡܢ ܢܝܫܢ ܐܚܢܝ ܕܗܓܝܢܐ ܕܐܬܘܪܝܐ ܝܠܗ ܚܡܝܬܐ، ܢܛܪܬܐ ܘܡܚܬܘܪܢܘܬܐ ܕܠܫܢܐ ܐܬܘܪܝܐ ܩܕ ܐܙܠ ܠܩܕܡܐ. ܘܐܢ ܗܕܟ ܪܒܐ ܛܢܢ̈ܐ ܕܒܝܢ ܬܘܚ ܡܢܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝܠܐ ܘܚܘܠܡܢܐ ܘܡܨܝܬܐ ܕܡܨܘܬܘܢ ܬܡܡܘܬܘܢ ܠܗܘ ܢܝܫܘܟܘܢ ܩܕ ܡܥܬܪܘܬܘܢ ܡܢ ܠܫܢܢ ܘܣܦܪܝܘܬܢ ܘܝܪܬܘܬܢ. ܐܢ ܗܘܐ ܒܐܘܪܚܐ ܕܪܘܐ ܘܐܢ ܗܘܐ ܒܐܘܪܚܐ ܟܬܒܝܬ̈ܐ ܐܚܪ̈ܢܐ. ܘܐܡܝܢܐܝܬ ܚܕܘܬܐ ܝܠܗ ܩܐܠܢ ܘܐܝܩܪܐ ܝܠܗ ܩܐܠܢ ܕܬܦܩܐ ܥܡ ܒܢܝ̈ ܐܘܡܬܢ ܕܝܢܐ ܟܫܝܪ̈ܐ ܓܘ ܚܩܠܐ ܕܣܦܪܝܘܬܐ، ܓܘ ܚܩܠܐ ܐܚܪܢܐ ܝܘܠܦܢܝܐ. ܪܒܐ ܪܒܐ ܐܝܩܪܐ ܝܠܗ ܩܐܠܢ ܘܡܢܕܪܫ ܐܡܪܐ ܝܘܢ ܒܣܝܡܐ ܪܒܐ ܘܒܛܥܢܐ ܡܢܬܐ ܪܒܐ ܡܢ ܚܙܝܢ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܘܐܝܬ ܠܝ ܣܒܪܐ ܒܬ ܬܦܩܚ ܒܚܘܪܙܐ ܕܒܐܬܝܐ. ܒܣܝܡܐ ܪܒܐ ܪܒܐ، ܘܝܘܡܐ ܕܠܫܢܐ ܐܬܘܪܝܐ ܗܘܐ ܒܪܝܟܐ ܠܟܠ. ܫܒܩܢܘܟܘܢ ܒܫܠܡܐ. ܒܫܝܢܐ. ܒܣܝܡܐ. ܒܣܝܡܐ.